ຮູ້ສຶກວ່າຊິອອກກັນລຳໄດ້ ແຕ່ງໂຕຍາກກວ່າລຳເພີນອີກ. ມັນຄືມີເວລາມາວ່າ ມັນຢ້ານຕົກນະລົກບໍ? ຂາໜຶ່ງຢູ່ໃນນະລົກ ຂາໜຶ່ງຈັກຊິເປັນເປດ ຫຼືຈັກຊິເປັນເດຍລະສານເດີ ທຳມະດາບໍ? ແຕ່ວ່າເວລາໄດ້ຝຶກຫັດປະຕິບັດ ຢູ່ໃນລົມຫາຍໃຈໄດ້ ໄຄແນ່ ອັນນັ້ນ ເທວະດາກໍພົມຢູ່ ແຕ່ແບບນັ້ນ ນັ້ນແຫຼະ. ສ່ວນຊິແຕ່ງໂຕແລ້ວ ຍາກກວ່າບັກລຳເພີນອີກ. ເຮົາມາພົບມາພໍ້ ມາເຫັນມາຮູ້ແລ້ວ ກະສັ່ງສົມເອົາໄວ້ນັ້ນແຫຼະ. ຕາບໃດທີ່ເຮົາຍັງເຮັດງານ ມື້ນີ້ບໍ່ທັນໄດ້ເສັດ ບໍ່ທັນແລ້ວ ຈາກນີ້ ເໝືອນກັບວ່າຕອນນີ້ເຮົາເກີດແລ້ວນີ້ ມື້ນີ້ເຮົາເກີດແລ້ວນີ້ ທຳງານໄປຈົນເທົ່າຄ່ຳ ເມື່ອຄ່ຳແລ້ວກໍເຂົ້າໄປນອນ ຫຼັບລົງໄປແລ້ວກໍປຽບສະເໝືອນດັ່ງຄົນຕາຍ ຕື່ນຂຶ້ນມາ ງານອັນໃດທີ່ມັນຄ້າງຄາໄວ້ຂອງເມື່ອວານ ກໍມາເຮັດຂອງເກົ່າ ເໝືອນກັນກັບຊາດນີ້ ຖ້າເຮົາຍັງບໍ່ໄດ້ເສັດສິ້ນທາງຕັນຫາອຸປາທານຂອງເຮົາເອງ ເກີດມາຊາດໃໝ່ ເຮົາກະຄົ້ນຫາອັນເກົ່າຫັ້ນແຫຼະ. ຜູ້ໃດເຮັດງານອັນໃດຄ້າງຄາໄວ້ ຜູ້ໃດມີກຳອັນໃດທີ່ກະທຳໄວ້ແລ້ວ ວາງຕັນຫາ ວາງອຸປາທານບໍ່ທັນໄດ້ເປັນ ຊາດຕໍ່ມາກະມາຮັບທຳງານຕໍ່ ເກີດມາໃຊ້ກຳຕໍ່ ຮັບກຳຕໍ່ ດັ່ງທີ່ວ່າໄປເລື້ອຍໆນັ້ນແຫຼະ. ຖ້າເຮົາຍັງມີຕັນຫາອຸປາທານຢູ່ ຕັນຫາຄືຄວາມຢາກໃນສິ່ງທີ່ຕົວເອງຄົ້ນຫາ ໃນສິ່ງທີ່ຕົວເອງຢາກໄດ້ ອຸປາທານຄືຄວາມຍຶດໄວ້ ຍຶດປາດຖະໜາໃນຄວາມສຸກສົມຫວັງ ບໍ່ວ່າຈະເປັນການລ່ຳລວຍເສດຖີ ຫຼືຢາກເປັນສິ່ງໃດສິ່ງໜຶ່ງ ນັ້ນແຫຼະ. ຊາດນີ້ເຮັດບໍ່ທັນໄດ້ ຊາດຕໍ່ໄປກໍຕ້ອງກັບມາເຮັດຢູ່ອັນເກົ່າ ຂອງເກົ່າ ສະສາງຂອງເກົ່າ. ແຕ່ຖ້າເຮົາໄດ້ຮູ້ແລ້ວ ເຫັນແລ້ວຈັ່ງຊີ້ ກໍພຽນພະຍາຍາມເອົາ. ຍາກນັກໜາຢູ່ເດ້ ຄົນຊິເຂົ້າມາແບບນີ້. ຖ້າບໍ່ມີອຸປະນິໄສ ສິ່ງທີ່ອຸບັດຂຶ້ນໃນກະມົນສັນດານ ໃນຈິດ ກໍບໍ່ອາດສາມາດທີ່ມາຟັງຮູ້ເລື່ອງເດ້. ບໍ່ສົນໃຈ ບໍ່ໃສ່ໃຈພວກນີ້. ຖ້າຜູ້ມີອຸປະນິໄສສັນດານ ອຸປະຄືສິ່ງອຸບັດກໍ່ເກີດໄວ້ແລ້ວໃນໃຈ ເກີດມາຊາດໃໝ່ ພໍແຕ່ໄດ້ຍິນປຶບ ມັນຊິດຶງດູດເຂົາເອງດອກ ອັນນີ້. ນັ້ນແຫຼະ ຈັ່ງວ່າສ້າງເຫດໄວ້ ໄປໃນທາງທີ່ເປັນກຸສົນ ມັນກໍຕໍ່ກຸສົນມັນເອງ. ຖ້າສ້າງເຫດໄວ້ໃນອະກຸສົນ ຢາກທຳລາຍອັນນັ້ນອັນນີ້ ຢາກໄດ້ຢາກດີ ຢາກມີແຕ່ໂຕເອງ ກໍໄປທາງອະກຸສົນ. ຊາດຕໍ່ໄປກໍຮັບວິບາກຂອງມັນເອງ. ການເກີດເປັນມະນຸດນີ້ຍາກຄັກກະດໍ້ ທຽບແລ້ວທຽບເລົ່າ ເພື່ອໃຫ້ທຸກຄົນສະຫຼົດໃຈ. ທຽບມາຕະຫຼອດຕະຫຼອດ. ມະນຸດມີ 7,200 ກວ່າລ້ານຄົນ ທີ່ມີໃນທະບຽນ ທະບຽນໂລກ ທະບຽນບ້ານ. ສັດເດຍລະສານຊະນິດດຽວ ມະນຸດປຽບບໍ່ໄດ້ເລີຍ. ຍົກຕົວຢ່າງທີ່ມັນຫຼາຍໆ ຄືປວກ. ທີ່ຈິງມັນກໍຫຼາຍຄືກັນເບິດນະ ແຕ່ວ່າປວກ ປວກໃນປະເທດໄທເທົ່າໃດ ປວກທົ່ວໂລກເທົ່າໃດ ມົດດຳ ມົດແດງກໍແລ້ວແຕ່. ເອົາ ຈັກປວກ ຈັກມົດ ຈັກປູ ຈັກປາ ຈັກກຸ້ງ ຈັກຫອຍ ຈັກງູ ທຸກຢ່າງເລີຍ ສັດເດຍລະສານນີ້ ມະນຸດທຽບບໍ່ໄດ້ເດ້ບາດນີ້ ເຂົ້າໃຈບໍ່ລະ? ທຽບບໍ່ໄດ້ເລີຍ. ນັ້ນແຫຼະ ກໍເລີຍວ່າການເກີດມັນຍາກເຖິງຂັ້ນວ່າ ໂລກນີ້ມັນ 42 ແສນໂຍດເດ້ ໂຍດໜຶ່ງມີ 16 ກິໂລ ເອົາ 42 ຕັ້ງຂຶ້ນ ແລ້ວເອົາ 16 ຄູນເອົາ ມັນຊິເປັນຈັກກິໂລນັ້ນແຫຼະ. ປຽບດຸດດັ່ງວ່າພື້ນນ້ຳກວ້າງໃຫຍ່ຍາວ 42 ແສນໂຍດຄູນດ້ວຍ 16 100 ປີ ເຕົ່າຕາບອດ ຈຶ່ງຈະໂຜລ່ຂຶ້ນມາຈາກນ້ຳຄັ້ງໜຶ່ງ. ຢ່າລືມວ່າ 42 ແສນໂຍດຄູນ 16 ນີ້ ເທິງກວ້າງ ເທິງຍາວ ເທິງເລິກ ສະເໝີກັນເບິດ. ເຕົ່າມັນຢູ່ຕົວພື້ນມັນພີ້ເດ້ 100 ປີເດ້ ຈັ່ງຊິຂຶ້ນມາເທື່ອໜຶ່ງ. ຫາຍໃຈບຳເທື່ອໜຶ່ງແລ້ວລົງເດ້ ບໍ່ແມ່ນຢູ່ບັກໂດນເດ້. ແຖມຊ້ຳເປັນເຕົ່າຕາບອດອີກຕ່າງຫາກ ທີ່ຈະເອົາຄໍຫົວມັນຊຸບເຂົ້າກະບອກໄມ້ໄຜ່ພໍດີທີ່ເຂົາຕັດໄວ້ ອັນເປັນກ່ອງເອົາໄວ້ ເໝືອນກ່ອງແຂນນັ້ນແຫຼະ. ນັ້ນແຫຼ້ວ 100 ປີເດ້ ໂພເທື່ອໜຶ່ງ ແວັບ ແລ້ວກໍລົງໄປ. ຍາມໃດມັນຊິແວັບຊຸບເຂົ້າເລີຍຊັ້ນ. ແຖມຊ້ຳທັງເຕົ່າຕາບອດອີກ. ນັ້ນແຫຼະຈຶ່ງວ່າປຽບທຽບມະນຸດໃນ 7,200 ລ້ານຄົນ ກັບສັດເດຍລະສານນີ້ ອັນໃດຫຼາຍກວ່າກັນ ແມ່ນບໍ່ລະ? ແລ້ວສັດເດຍລະສານທຸກຊະນິດບາດນີ້ ໂອ້ຍ ແຕ່ວ່ານັ້ນ ບາດນີ້ ລະຫວ່າງ ແມ້ກະທັ່ງວ່າ ລະຫວ່າງມະນຸດກັບສັດເດຍລະສານລວມກັນແລ້ວ ຍັງໄມ່ໄດ້ສ້ຽວໜຶ່ງຂອງສັດນະລົກ. ໂອ້ຍ ເອົາໄປປຽບກັນບາດນີ້. ປຽບສະເໝືອນດຸດດັ່ງວ່າປາຍເຂັມຈິ້ມລົງໃນແຜ່ນດິນ. ນັ້ນ ສັດນະລົກ. ຄຳວ່າເປດ ແລະ ຄຳວ່າພວກສັດນະລົກນັ້ນແຫຼະ ສັດນະລົກກັບເປດລວມກັນແລ້ວກໍວ່າໂລກິຍະນະລົກນັ້ນແຫຼະ. ນັ້ນແຫຼະ ຍັງໄມ່ໄດ້ສ້ຽວໜຶ່ງ ປຽບດຸດວ່າປາຍແຫ່ງຂົນຈາມາລີນີ້ ພວກເຮົາອາດຈະບໍ່ຈັກ ຈາມາລີຄືກວາງ ຂົນກວາງ ຫຼື ເນື້ອຊາຍ ເຂົາວ່ານັ້ນ ຈິ້ມລົງໃນແຜ່ນດິນ ນັ້ນແຫຼະ ທຽບແບບນັ້ນວ່າຊັ້ນ. ເອົາ ບາດນີ້ ສັດເດຍລະສານນີ້ກັບສັດນະລົກນັ້ນມາລວມກັນແລ້ວ ແລ້ວມະນຸດແຄ່ນີ້ມັນນັບໄດ້ຢູ່ນີ້ ແມ່ນບໍ່? ແລະ ຈຶ່ງບອກວ່າຄວາມຍາກຂອງການເກີດເປັນມະນຸດ. ແຕ່ວ່າສິ່ງທີ່ຍາກຍິ່ງກວ່າການເກີດເປັນມະນຸດອີກຄື ພະພຸດທະເຈົ້າຊິໄດ້ອຸບັດຂຶ້ນມາແຕ່ລະພະອົງ ພະອົງນີ້ແໝ ກວ່າເພິ່ນຊິບຳເພັນພຽນພະຍາຍາມມາເລື້ອຍ ແບບເລັວທີ່ສຸດ ເມື່ອໄດ້ຮັບລັດຖະພະຍາກອນແລ້ວ ສີ່ອະສົງໄຂແສນກັບ ເລັວທີ່ສຸດເດ້ນີ້. ອະກໍແປວ່າໄມ່ ສົງໄຂມາຈາກຄຳວ່າສົງເຄາະ ໄມ່ອາດສາມາດສົງເຄາະນັບລວມກັນໄດ້. ໜຶ່ງອະສົງໄຂກໍຍັງນັບບໍ່ໄດ້ ຍັງມາວ່າສີ່ຢູ່ ໂອ້ຍເນາະ. ນີ້ສຳລັບພະພຸດທະເຈົ້າເຮົາ ແລ້ວອີກປະເພດໜຶ່ງ ແປດພຸ້ນເດ້ບາດນີ້ ເມື່ອໄດ້ຮັບພຸດທະພະຍາກອນແລ້ວ ແປດອະສົງໄຂ. ອີກປະເພດໜຶ່ງ ປະເພດວິລິຍະທິກະ ໃຊ້ຄວາມພຽນ ຄວາມພະຍາຍາມ ເອົາອົກເອົາໃຈຄົນ ໂອ້ ເອົາ ຢາກໃຫ້ຄົນໄດ້ທຳເນາະ 16 ອະສົງໄຂແສນກັບ ນັບລວມເອົາດີ. ສົມມຸດວ່າ ບາດນີ້ນັບແບບເລີ່ມຕົ້ນຕັ້ງແຕ່ປະຖົມເຫດແຫ່ງການປາດຖະໜາຂອງພຸດທະເຈົ້າເຮົານີ້ ອົງປັດຈຸບັນເຮົານີ້ 20 ຈັກບໍ່ເລີ່ມຕົ້ນ 20 ອະສົງໄຂ ແສນມະຫາກັບອີກ ຍັງມີແຖມອີກເດ້. ເອີຍ ບໍ່ຈັກໄດ້ດອກ ຈັກບໍ່ລະ. ບາດນີ້ອີກອົງໜຶ່ງ 40 ອະສົງໄຂ ປະເພດແປດ ປະເພດສັດຖາທິກະ ເອີຍ ເນາະ 40 ອະສົງໄຂ ກະແສນມະຫາກັບອີກ. ອີກປະເພດໜຶ່ງ 80 ອະສົງໄຂ ແສນມະຫາກັບອີກ. ໂອ້ຍ ເປັນຈັ່ງໃດຊັ້ນ ກໍຊິເກີດຂຶ້ນໄດ້ແຕ່ລະພະອົງ ພະອົງ. ແມ່ນຂະໜາດວ່າ ເພິ່ນວ່າພະພຸດທະເຈົ້າເກີດມາຫາປະມານບໍ່ໄດ້ແລ້ວນັ້ນ ຈັກວ່າລະ ຂະໜາດວ່າຫາປະມານໄມ່ໄດ້ ດຸດດັ່ງວ່າເມັດຊາຍໃນທະເລນີ້. ເອົ້າ ແລ້ວພວກເຮົາຢູ່ໃສ? ເປັນຂີ້ກະເຕີກຢູ່ທາງໃດ? ເປັນມົດເປັນແມງຢູ່ທາງໃດ? ເປັນແມງສາບຢູ່ໃສ? ເປັນໝາຂີ້ຫ້ຽນຢູ່ທາງໃດ? ເປັນໄກ່ເປັນໂລກຫ່າຢູ່ທາງໃດເນາະ? ເປັນປວກ ເປັນມົດດຳມົດແດງ ເປັນໄຮ ຢູ່ໃສຄືບໍ່ເຫັນເພິ່ນເນາະ? ນັ້ນລະ ທີ່ວ່າຄວາມຍາກທີ່ສຸດເລີຍ ກໍຄືຄວາມເກີດເປັນພະພຸດທະເຈົ້າ. ແຕ່ເປັນຄົນກໍຍາກໃນລະດັບໜຶ່ງລະ ລະດັບຍິ່ງຍວດ ຍິ່ງຍວດນີ້ ຄືຄວາມເກີດເປັນພຸດທະເຈົ້າ ຂະໜາດນັ້ນແຫຼະ. ດຽວຈັ່ງວ່າເຮົາປຽບທຽບສະລະລຶກໃນຕົນເອງ ແຕ່ວ່າມັນເປັນເລື່ອງເໝືອນກັບເລື່ອງອະຈິນໄຕ ເປັນສິ່ງທີ່ຄາດຄິດບໍ່ເຖິງ. ເພິ່ນເລີຍວ່າບໍ່ຕ້ອງໄປຄິດຫາເຫດຜົນມາສະຫຼຸບມັນດອກ ມັນເປັນອະຈິນໄຕ ເປັນສິ່ງທີ່ບໍ່ຄວນຄິດເນາະ. ກໍໃນເມື່ອເຫັນພະທຳແລ້ວ ກໍເອົາພະທຳໂລດ ເປັນຫຍັງເປັນໃຫຍ່ເນາະ. ຕອນນີ້ເປັນຄົນຢູ່ນີ້ ບາດນີ້ເອົາສະເພາະຄົນ ບາດນີ້ລວບລວມມາແລ້ວ ຄົນທີ່ເຂົ້າເຖິງພຸດທະແທ້ໆ ມັນຊິມີຈັກຄົນດຽວນີ້? ພໍລ້ານບໍ່ ດຽວນີ້ ແມ່ນບໍ່ຊັ້ນ? 7,200 ລ້ານ ຈັກເອົາຈັກລ້ານໜຶ່ງນີ້ພໍບໍ່ນີ້? ບໍ່ພໍເດີ ບໍ່ທຳມະດາເດ້. ພຸ້ນ ເລບານອນ ອິດສະຣາເອວ ຝຣັ່ງ ອັງກິດຕ່າງໆ ເອທິໂອເປຍ ລິບເບຍ ຄູເວດ ອິດສະຣາ ອີ່ຫຍັງລະ ຫຼາຍໆປະເທດ ບໍ່ໄດ້ຮູ້ເລື່ອງນີ້ເລີຍເດ້. ນັ້ນແຫຼະ ຂະໜາດເປັນຄົນກໍຍັງເປັນໝັນ ແມ່ນບໍ່? ກໍຍັງເປັນໝັນ ບໍ່ສາມາດຊິເຂົ້າເຖິງຄວາມຈິງໄດ້ ໄດ້ແຕ່ຄວາມເຊື່ອ. ປະເພດທັງຫຼາຍເຫຼົ່ານັ້ນ ເວັ້ນໄວ້ແຕ່ພຸດທະຢ່າງດຽວນີ້ ຜູ້ເຂົ້າເຖິງພຸດທະຢ່າງດຽວນີ້ ພວກນັ້ນນອກນັ້ນເປັນເທວະນິຍົມເບິດ ແມ່ນບໍ່ລະ? ຂະໜາດຄົນທີ່ຢູ່ໃນປະເທດທີ່ເປັນພຸດທະສາສະໜາທ່າມກາງແທ້ໆ ກໍຍັງບໍ່ໄດ້ເຂົ້າເຖິງພຸດທະ. ບັດໂດຍປະເທດເຮົາຈັ່ງຊີ້ ທີ່ວ່າຢູ່ໃນທ່າມກາງພຸດທະສາສະໜາ ຜູ້ຖືຜີກໍຍັງມີຢູ່ ຜີເຈົ້າປູ່ຕາ ຫໍເຈົ້າບ້ານ ຖືນາກ ຖືຄຸດ ຖືລືສີສີໄພຕ່າງໆ ແມ່ນບໍ່? ຫົວລິງ ບາງພວກເຂົາທີ່ເຂົາຄອບຄູກັນ ຂະໜາດນັກບວດເດ້ ກໍຍັງເອົາຫົວລິງມາຄອບຫົວເຈົ້າຂອງ ແຕ່ງພິທີຕ່າງໆ ບາງພວກກໍຫົວນາກ ຫົວລິງ ລືສີກາລະຍະໂກດຍະເກດ ຕາຟົງຕາໄຟ ຖືໄປວ່າສິ່ງທັງຫຼາຍເຫຼົ່ານັ້ນເປັນສິ່ງສັກສິດດົນບັນດານ. ນີ້ ບວດຫົ່ມຜ້າເຫຼືອງແທ້ໆ ກໍຍັງບໍ່ໄດ້ສົນໃຈທຳມະ. ນັ້ນແຫຼະ ຈັ່ງຊັ້ນແຫຼະ ຂະໜາດນັ້ນແຫຼະ. ນັ້ນຈັ່ງວ່າພວກເຮົານີ້ມີໂອກາດແລ້ວສະສົມໄວ້ ແມ່ນມັນຊິເຖິງຫຼືບໍ່ເຖິງໂດຍພະນິບພານ ກໍເອົາສະເພາະທຳນັ້ນແຫຼະເປັນໃຫຍ່ໄວ້ ເອົາທຳ ເອົາຄວາມຈິງ ເອົາຄວາມຈິງນີ້ ເອົາພຸດທະ ໝາຍເຖິງຮູ້ຕາມຄວາມເປັນຈິງ ເລີຍເປັນທຳມະພ້ອມ ເອີ້ນວ່າພຸດທະທຳ ໜັກແໜ້ນໃນທຳ ໜັກແໜ້ນໃນທຳ ໜັກແໜ້ນໃນຄວາມຈິງ ນັ້ນແຫຼະ. ເອົາສັງຄະມາພໍໄດ້ເປັນເຄື່ອງເຄົາລົບກາບໄຫວ້ບູຊາ ໝາຍເຖິງພະອະລິຍະສົງທັງຫຼາຍ ຜູ້ເພິ່ນນຳສັ່ງສອນສະແດງອະລິຍະສັດສີ່ ແລະ ເຫດປັດໄຈທັງຫຼາຍໃຫ້ສັດວຽນວ່າຍຕາຍເກີດ ແລະ ເຫດປັດໄຈທີ່ສັດທີ່ບໍ່ຕ້ອງກັບມາເກີດອີກ ເອີ້ນວ່າປະຕິດຈະສະມຸບປານະທຳ ຫຼື ປັດຈະຍາການແຫ່ງການເກີດ ເຫດ ແລະ ປັດໄຈທັງຫຼາຍທີ່ສັດວຽນວ່າຍຕາຍເກີດ ແລະ ຄວາມດັບແຫ່ງເຫດທັງຫຼາຍ ນັ້ນແຫຼະ. ເອົາທີ່ສະເພາະເພິ່ນສອນແນວນີ້ເອົານະ ນອກນັ້ນຂໍເອົາເດີ ຢາກໄດ້ຫຍັງອະທິຖານເອົາເດີ ນີ້ບໍ່ມີເຖິງ ບໍ່ມີໄດ້ ພວກນັ້ນ. ແລະ ຄຳວ່າພຸດທະໂດຍແທ້ ມີຄວາມເຫັນຕາມຄວາມເປັນຈິງ ບໍ່ແມ່ນຄວາມເຊື່ອ ແຕ່ເປັນຄວາມເຫັນ ດຽວວ່ານີ້ ຕາມຄວາມເປັນຈິງ ສັດທັງຫຼາຍເກີດແລ້ວຕ້ອງແກ່ ຕ້ອງເຈັບ ຕ້ອງປ່ວຍ ແລະ ຕາຍ ນີ້ ໃຜຊິເຊື່ອບໍ່ເຊື່ອກໍຊ່າງ ເປັນແນວນີ້ຄືເກົ່າ. ຊ້າງ ມ້າ ວັວ ຄວາຍ ກໍເກີດແລ້ວແກ່ເຈັບຕາຍເໝືອນກັນ. ຊິພາສາຫຍັງກໍວ່າກັບຄົນທີ່ຮູ້ພາສາກັນຢູ່ ຮູ້ເລື່ອງກັນຢູ່ ມັນຍັງບໍ່ສົນໃຈຈັ່ງຊີ້ນະ. ນັ້ນແຫຼະ ຈຶ່ງບອກວ່າ ຖ້າເຮົາມີພຸດທະທຳ ຮູ້ຕາມຄວາມຈິງພາຍໃນເຈົ້າຂອງເອງ ຄືເຫັນຕາມຄວາມຈິງພາຍໃນເຈົ້າຂອງເອງ ເອີ້ນວ່າພຸດທະທຳ. ຟັງທຳ ການໄດ້ຍິນໄດ້ຟັງລະເປັນເຫດແຫ່ງການຄິດ ການຄິດເປັນເຫດແຫ່ງການປຽບທຽບ ແລະ ສະຫຼຸບຜົນຈິງເທັດປະການໃດ ຕົວເອງກໍໃຄ່ຄວນພິຈາລະນາດ້ວຍຕົນເອງເນາະ. ນັ້ນແຫຼະ ຮູ້ເຫດຮູ້ປັດໄຈຂອງມັນແລ້ວ ແລ້ວກະບໍ່ເຊື່ອວ່າເທບພະເຈົ້າ ພະເຈົ້າ ຫຼື ອິນພົມຍົມຍັກ ຜີສາງນາງໄມ້ ສິ່ງສັກສິດທັງຫຼາຍທີ່ດົນບັນດານສຸກ ແລະ ທຸກໃຫ້ຄົນໄດ້ ຫາຍຂາດຈາກສິ່ງເຫຼົ່ານີ້ອອກໄປເລີຍ. ບໍ່ໂດນເດ້ ຖ້າຜູ້ໃດມີສຳມາທິດຖິເກີດຂຶ້ນ ຄືເຫັນຕາມຄວາມເປັນຈິງ ເນີ້ຍ ບໍ່ໂດນດອກ. ນັ້ນແຫຼະ ແຕ່ສ່ວນມາກຄວາມໂລບບັງຕາ ເລີຍຕ້ອງສະແຫວງຫາສິ່ງທີ່ມາປ້ອງກັນຕົວເອງ. ຄວາມໂລບບັງຕາ ຄວາມຢາກໄດ້ຂອງຄົນມັນບັງຕາ ຄວາມເຊື່ອເກີດຂຶ້ນ ແລະ ຫົນທາງຂອງການຫາກິນຂອງຄຳວ່າເດຍລະສານວິຊາມັງ ຫຼື ຕິລະສານ ກະຖາມັ້ງ ການຫາກິນຢ່າງສັດ ຫຼືການຫາກິນດ້ວຍຄວາມຫຼອກລວງ ຄຳວ່າເດຍລະສານວິຊາ ຫຼືໄສຍະສາດນັ້ນແຫຼະ ເຂົ້າໃຈບໍ່ລະ? ເກີດຄວາມທຳມາຫາກິນແບບນັ້ນ ກໍເອົາຄວາມໂລບ ຫຼອກຄວາມໂລບກັນນັ້ນແຫຼະ. ຖ້າຄົນທີ່ມີພຸດທະທຳແລ້ວນີ້ ທຳຕາມຄຳສັ່ງສອນພຸດທະເຈົ້າ ພວກນີ້ຊິບໍ່ດົນດອກ ເພາະວ່າມັນເຫັນຕາມຄວາມເປັນຈິງ ມັນຊິບໍ່ງົມງາຍ ມັນຊິບໍ່ຫຼົງເຊື່ອ ມັນຊິບໍ່ມີຄວາມຄິດເຖິງ ເວລາຕົກທຸກໄດ້ຍາກ ສາທຸເດີ ເທວະດາອິນພົມເອີຍ ບໍ່ມີຕາບໍ່ ມຶງບໍ່ເຫັນກູທຸກກູຍາກ ກູຮ້ອນກູໜາວ ກູເຈັບກູປ່ວຍນັ້ນນີ້ ບໍ່ດົນບັນດານອັນນັ້ນອັນນີ້ ວ່າໄປເດ້ ນັ້ນ ຍັງມີຄວາມເຊື່ອຢູ່ ແມ່ນບໍ່ລະ? ຊິໄປວ່າຫຍັງ ກໍໄປຖືເອົາເດຍລະສານ ບາດນີ້ ຄືຈັ່ງພະຍານາກ ພະຍາຄຸດ ເດຍລະສານເດ້ ຫຼືພະຍາວານອນ ຫຍັງຕ່າງໆ ທີ່ມາສຸບໃສ່ຫົວຢູ່ ໜັກຕື່ມເຂົ້າໄປອີກ ໄປສັກຂີ້ກ້ຽມສອງຫາງສາມຫາງເຂົ້າໄປອີກ ໃຫ້ມັນເປັນຂອງດົນບັນດານ ໃຫ້ເຈົ້າຂອງໄດ້ມາຊຶ່ງຊັບສິນເງິນທອງ ໂຊກລາບ ໄລ່ເຂົ້າໄປອີກ ອີຫຍັງ ນາງກົກນາງກວັກ ເພື່ອໃຫ້ເຂົາກວັກລຽກເງິນລຽກທອງ ແມ່ນບໍ່? ກັບອີຫຍັງ ກຸມານທອງ ຈັ່ງຊີ້ນະ ສາລະພັດແຕ່ຊິເອົາສິ່ງອື່ນມາປົກປ້ອງຄຸ້ມຄອງເຈົ້າຂອງ ຕະຫຼອດທັງການດົນບັນດານໃຫ້ຕົວເອງລ່ຳລວຍ. ທຸກຄົນກໍຄິດຕາມຄວາມເປັນຈິງເລີຍ ເຕັມເຮືອນຢູ່ ເປັນຄືບໍ່ພາກັນພັງຖິ້ມເນາະ. ເປັນຫຍັງຄືບໍ່ເອົາຖິ້ມ? ພວກເຈົ້າໄດ້ເສຍເງິນຊື້ທູບຊື້ທຽນ ພວກເຈົ້າໄດ້ເສຍເງິນຊື້ມາໄລດອກໄມ້ ພວກເຈົ້າເສຍຕື່ມກວ່າເກົ່າເດ້ນັ້ນນະ ເພີ່ມຂຶ້ນ ເສຍເງິນເພີ່ມຂຶ້ນ. ບາງພວກກໍຊື້ອ່າງນ້ຳພະຍານາກວ່າ ແລ້ວກໍສຽບປັກສຽບໄຟໃສ່ໃຫ້ມັນພົ່ນນ້ຳມັ້ງ ໃຫ້ມັນມີຟອງ ໃຫ້ມັນມີລູກແກ້ວໝູນລຸນໆມັ້ງເນາະ ຈັ່ງຊັ້ນແຫຼະ. ມັນເສກຫຍັງໃຫ້ໄດ້ລະ? ມັນບໍ່ໄດ້ເສກ. ນັ້ນແຫຼະຄວາມເຊື່ອ ເພາະວ່າຫຍັງ? ຄວາມໂລບພາເປັນພາເຮັດໄປ. ພວກເຈົ້າກຳລັງສະແຫວງຫາຄວາມລ່ຳຄວາມລວຍ ຕາຍໄປເດ້ບາດນີ້ ເອົາ ຕາບໃດທີ່ຍັງບໍ່ທັນໄດ້ວາງຕັນຫາໃນຄວາມຢາກໄດ້ ຢາກດີ ຢາກລວຍນັ້ນແມ່ນບໍ່? ຕາຍໄປເກີດມາຊາດໃໝ່ກໍມາຫາອັນເກົ່າ. ຢ່າຄິດວ່າຊິເກີດເປັນຄົນເດ້ບາດນີ້ ປະເພດນີ້ນະ ບໍ່ໄດ້ເປັນຄົນເດ້. ແລ້ວກໍຢ່າຄິດເດ້ວ່າຊິໄດ້ເປັນເທວະດາ ພວກເຈົ້າຖືຕ່ຳໆແມ່ນບໍ່ລະ? ນັ້ນແຫຼະ ເມື່ອໃດກໍເອົາແລ້ວ ຈຸດທູບຈຸດທຽນຂຶ້ນ ທ່ອງຄາຖານັ້ນ ທ່ອງຄາຖານີ້. ພວກຂາຍຂອງກໍຄືກັນ ເທົ່າໃດດອກ ຈູດທູບກໍດີ ນ້ຳແດງ ນ້ຳຂຽວ ນ້ຳແຫຼ້ ມີເບິດ ອີ່ຫຍັງກໍດີ ຜູກຝ້າຍດຳຝ້າຍແດງ ຜູກຜ້າຂຽວຜ້າຟ້າ ມີເບິດເນາະ. ນັ້ນແຫຼະ ນັ້ນຄືພວກມີຄວາມເຊື່ອວ່າເຂົາຈະດົນບັນດານ ວ່າເຂົາຈະລຽກລູກຄ້າ. ບາງພວກກໍໄປສັກ ແມ່ນບໍ່ລະ? ສາລິກາລິ້ນໝາ ຈັ່ງຊີ້ນະເນາະ. ດຽວເບິ່ງມີແຕ່ອີແຫຼ້ໆດອກ ໄປຫາສັກໃນຈັ່ງຊັ້ນ ຢາກໃຫ້ຄົນຮັກຄົນຫຼົງ ນະໜ້າທ້ອງ ນະດາກເນາະ. ເຈົ້າຂອງຮັກເຈົ້າຂອງຫຼົງເດ້ນັ້ນນະ ຈັ່ງໄປຫາແນວຈັ່ງຊັ້ນມາ ແມ່ນບໍ່? ເພາະວ່າຄວາມບໍ່ຮູ້ຕາມຄວາມເປັນຈິງ ໄມ່ຮູ້ນີ້ເປັນອະວິຊຊາແລ້ວ ບໍ່ແມ່ນພຸດທະ ແປວ່າຮູ້ ມັນຄົນລະຢ່າງ. ບໍ່ຮູ້ຄວາມຈິງວ່າ ຕົວເອງກະທຳສິ່ງອັນໃດໄວ້ ຍ່ອມໄດ້ຮັບຜົນຂອງສິ່ງທີ່ຕົວເອງກະທຳເອົາໄວ້. ກຳມຸນາ ວັດຕະຕິ ໂລໂກ ພາກັນເວົ້າຫຼິ້ນເນາະ ແຕ່ວ່າບໍ່ໃຄ່ຄວນໃຫ້ມັນເຖິງຄວາມຈິງ. ກຳມຸນາ ວັດຕະຕິ ໂລໂກ ນະຖິກຳມັງ ສະມັງ ພະລັງ ຈັ່ງຊີ້ ແຮງໃດຈະສະເໝີດ້ວຍແຮງກຳບໍ່ມີດອກ. ເນຍ ກໍບໍ່ໄດ້ພາກັນເຂົ້າໃຈ. ແຕ່ວ່າເວລາສູນນີ້ຄົນມາ ໂອ້ຍ ສະວ່ານັ້ນແນ່ ຍາມໃດກຳຊິສະໜອງມັນ ກໍວ່າເດ້ ເຂົາເວົ້າຢູ່ເດ້. ເວົ້າດ້ວຍຄວາມໂລບ ເວົ້າດ້ວຍຄວາມໂກດ ເວົ້າທຳມະຢູ່ດອກ ຖ້າມັນສູນ ຫັງບໍ່ແມ່ນທຳມະແທ້ໆ. ບໍ່ເປັນທຳມະຝ່າຍກຸສົນນະ ເປັນທຳມະຝ່າຍອະກຸສົນພວກນີ້. ນັ້ນແຫຼະ ໃຜຊິເຊື່ອບໍ່ເຊື່ອກໍຊ່າງ ເກີດແລ້ວກໍແກ່ເຈັບຕາຍຄືກັນນັ້ນແຫຼະ. ໃຜຊິເຊື່ອຫຼືບໍ່ເຊື່ອກໍຊ່າງ ເຮັດສິ່ງໃດໄດ້ສິ່ງນັ້ນ ແມ່ນບໍ່ລະ? ມື້ວານນີ້ເຮັດຫຍັງໄວ້ ມື້ອື່ນກໍເຮັດຕໍ່ ແມ່ນບໍ່? ກໍເຮັດສິ່ງໃດໄດ້ສິ່ງນັ້ນ ນັ້ນແຫຼະ. ແຕ່ທຳມະສະເໝີພາກເບິດທຸກຊີວິດສັບພະສັດນະ ເກີດແລ້ວແກ່ເຈັບຕາຍສະເໝີກັນ ບໍ່ໄດ້ເລືອກເດ້ ວ່າຄົນວ່າສັດ ບໍ່ໄດ້ເລືອກນົກເດ້ ບໍ່ໄດ້ເລືອກຊ້າງ ມ້າເດ້ ເຕົ່າເດ້ ເໝືອນກັນໝົດ. ເກີດແລ້ວແກ່ ເຈັບ ປ່ວຍ ຕາຍ. ແຕ່ວ່າຄວາມຄິດທີ່ພວກເຮົາກຳລັງຫຼົງງົມຢູ່ນັ້ນແມ່ນຫຍັງ? ນັ້ນແຫຼະ ຕົວພາເກີດພາຕາຍ ຄືຄວາມຄິດທີ່ຫຼົງງົມຄິດເລື່ອງນັ້ນເລື່ອງນີ້ ຊິເອົາແບບນັ້ນແບບນີ້ ເປັນນັ້ນເປັນນີ້ຢູ່ນີ້ ເນຍ ຕາຍຄ້າງຄາໃນສິ່ງທີ່ຕົວເອງກຳລັງຫາຢູ່. ຕາຍດ້ວຍຄວາມຢາກ ດ້ວຍຄວາມໂລບ ໄປເປັນເປດ. ເມື່ອໂລບແລ້ວບໍ່ໄດ້ ໂມໂຫ ແມ່ນບໍ່? ບໍ່ໄດ້ດັ່ງໃຈ ໂທດຄົນນັ້ນ ເປັນນຳອີ່ນັ້ນ ເປັນນຳບັກນີ້ ເປັນນຳຝົນຕົກຫຼາຍໂພດ ນ້ຳຖ້ວມ ເປັນນຳແດດຮ້ອນເກີນໄປ ຫຼືໄຟໄໝ້ນະ ສາລະພັດ. ຕາຍດ້ວຍຄວາມໂກດໄປໃນນະລົກ. ຢາກຮູ້ສະຫວັນກໍໃຫ້ຮູ້ຢູ່ຕອນທີ່ເປັນຄົນນີ້ແຫຼະ ຢາກຮູ້ນະລົກກໍໃຫ້ຮູ້ຕອນເປັນຄົນນີ້ແຫຼະ ເຂົ້າໃຈບໍ່ລະ? ຕອນທີ່ມັນມີສະຕິປັນຍາດີໆ ທີ່ສາມາດເລືອກກະທຳໄດ້. ຕອນນີ້ເຮົາເກີດມາແລ້ວ ເຮົາບໍ່ອາດສາມາດເລືອກເກີດໄດ້ ແຕ່ມັນເກີດມາແລ້ວ ແຕ່ວ່າເລືອກທີ່ຈະກະທຳດ້ວຍກາຍະສັງຂານ ວະຈີສັງຂານ ມະໂນສັງຂານໄດ້. ຄວາມຄິດນັ້ນແຫຼະເປັນໃຫຍ່ ຈັກບໍ່ລະ? ຄວາມຄິດເປັນໃຫຍ່. ຖ້າມັນຄິດດີແລ້ວ ມັນກໍທຳໄປຕາມດີ ໄປຕາມຄວາມຈິງນັ້ນແຫຼະ. ຊຸມື້ຄົນບໍ່ຮູ້ຈັກດີຈັກເລວດອກ ເລີຍຕ້ອງເວົ້າແປອອກມາອີກແບບໜຶ່ງ. ດີຂອງເຂົາຄືວ່າ ໄດ້ດ້ວຍວິທີການໃດກໍຊ່າງ ຖືວ່າດີ. ບາລະມີຂອງຄົນກໍຄືວ່າລວຍ ຫຼືຂົ່ມເຫງຄົນໄດ້ ນັ້ນເຫັນພວກເຂົາບາລະມີ ເງິນຫຼາຍ ລວຍ. ມັນໄປໂກງມາກໍວ່າບາລະມີໂລດນະ ແລ້ວບໍ່ຈັກຫຍັງນະ ຈັ່ງຊັ້ນ. ຜູ້ໃດຍັງບໍ່ທັນໄດ້ວາງຕັນຫາ ຊາດໃໝ່ມາກໍຫາອັນເກົ່າຫັ້ນແຫຼະ. ແຕ່ວ່າກ່ອນຊິຂຶ້ນມາຫານີ້ ລອງເບິ່ງເດີ. ຊິໄປວ່າຫຍັງ ແຕ່ຄົນທີ່ວ່າເຂົ້າວັດຟັງທຳ ມາຈັງຫັນຈັງເພນ ສວດມົນພາວະນານີ້ ແຕະຕ້ອງກັນນິດໜ້ອຍກໍຍັງໂມໂຫໃສ່ກັນ ກໍຍັງເວົ້າພື້ນໃສ່ກັນ ກໍຍັງອິດສາລິດສະຍາກັນ ແມ່ນບໍ່? ຍັງຢ້ານຜູ້ນັ້ນດີກວ່າ ຍັງຢ້ານຜູ້ນີ້ດີກວ່າຢູ່. ບໍ່ຕ້ອງໄປເວົ້າເລື່ອງຄົນທັງໂລກ ຄົນໃນບ້ານ ເວົ້າແມ້ ເຂົາຊິເວົ້າຢູ່ບໍ່ ຊານໜຶ່ງເປັນຈັ່ງຊີ້ ອາການນີ້ ຊານສອງ ຊານສາມ ສີ່ ຫ້າ ຫົກ ເຈັດ ແປດ ການຕົກຈິດລວມແບບນັ້ນແບບນີ້ ມັນມີໃຜເວົ້າຢູ່ບໍ່ຢູ່ໃນບ້ານເນາະ? ວ່າແຕ່ຜູ້ໃດຍ່າງກາຍ ຕາຊັງ ຕາຊັງເດ້ອີ່ນັ້ນ ເປັນເບິດຕະກູນເບິດໂຄດມັນແຫຼະໂລດເດ້. ຈັບຈຸ້ມຊຸມກັນ ຕຳບັກຫຸ່ງກິນ ເວົ້າພື້ນກັນບາດນີ້ ນັ້ນແຫຼະ ພວກເຈົ້າກໍຫາອັນນັ້ນແຫຼະ. ພວກເຈົ້າກໍຄົ້ນແຕ່ສິ່ງເຫຼົ່ານັ້ນແຫຼະ ຢ້ານມັນລືມ ກວນມັນຂຸ່ນຢູ່ຕະຫຼອດ. ສັນຍາ ອາລົມ ຄວາມຮູ້ສຶກ ໃນຄວາມໂກດ ໃນຄວາມກຽດ ໃນຄວາມໂລບ ໃນຄວາມອິດສາລິດສະຍານະ. ແລ້ວສິ່ງທີ່ພາເກີດພາຕາຍກໍຄວາມຄິດພວກເຈົ້ານັ້ນແຫຼະ. ປ່ຽນຄວາມຄິດໃໝ່ແດ່ເລີຍ ປ່ຽນຄວາມຄິດເຫັນໃໝ່. ແລ້ວກໍຟັງໄປເລື້ອຍ ຟັງໄປເລື້ອຍນີ້ລະເວີຍ. ໃຜຊິເຊື່ອຫຼືບໍ່ເຊື່ອກໍຊ່າງ ເກີດມາຫາກິນຊ້ຳຕາຍ. ທີ່ເກີດແລ້ວຊິບໍ່ຕາຍບໍ່ມີດອກ ທັງຄົນແລະສັດນັ້ນແຫຼະ. ນັ້ນແຫຼະ ທີ່ຈິງກໍສັດສະເໝີກັນເດ້. ເວົ້າຕາມພະພຸດທະເຈົ້າ ສັດທັງຫຼາຍທັງເບິດເລີຍ. ນັ້ນແຫຼະ ສັດທັງຫຼາຍທັງເບິດ ປວກກໍສັດ ຄົນກໍສັດ ເທວະດາກໍສັດ ພົມທັງຫຼາຍກໍສັດເດ້. ບໍ່ໄດ້ວິເສດວິໂສອີ່ຫຍັງນະ ເພາະວ່າມັນຍັງມີຕັນຫາຢູ່ ມັນຍັງມີຄວາມຢາກຢູ່. ແຕ່ວ່າຊາດນີ້ເຮົາເກີດມາພົບມາພໍ້ແລ້ວ ປ່ຽນໃໝ່ ປ່ຽນຄວາມຄິດໃໝ່ ໃຄ່ຄວນຕາມຄວາມເປັນຈິງເຖາະນະ. ນັ້ນແຫຼະ ກໍຊິພູດຕາມພຸດທະສາດແທ້ ຢ່າງໜຶ່ງກໍຄືວ່າ ຄົນເຮົາເລືອກເກີດໄດ້ບໍ່? ໄດ້ ກໍເລືອກຕອນນີ້ແຫຼະ ເລືອກຕອນນີ້ແຫຼະ. ເຈົ້າຈະເປັນຄົນຮູບຮ່າງສວຍງາມ ເຈົ້າຈະເປັນຄົນລ່ຳຄົນລວຍ ເຈົ້າກໍໃຫ້ທານຮັກສາສິນ ແລ້ວຈະຂໍໄປເກີດຊາດໃໝ່. ແຕ່ວ່າພີ້ເດ້ ໂຕມັນຊິເຮັດ ໂຕການກະທຳພີ້ເດ້ ເຫັນບໍ່ລະ? ຕັ້ງຈິດໄວ້ດີແລ້ວ ເອົ້າ ຊາດໜ້າໃຫ້ກູງາມ ກູຫຼໍ່ ໃຫ້ກູສວຍ ໃຫ້ກູລວຍພ້ອມ. ເຈົ້າກໍໃຫ້ທານໄປແຕ່ຊາດນີ້ ແລ້ວກໍໃຫ້ທານດ້ວຍຄວາມເຄົາລົບ ບໍ່ອິດສາລິດສະຍາຜູ້ໃດ ແມ່ນບໍ່ຊັ້ນ? ເຫັນຜູ້ໃດກໍເປັນຕາຮັກ ຮັກສະເໝີຜູ້ອື່ນ ຮັກຜູ້ອື່ນສະເໝີດ້ວຍຕົນນັ້ນແຫຼະ. ຖ້າເຮົາຮັກຕົນເອງຈິງໆແລ້ວ ແລ້ວກໍເຮົາຈະໄມ່ທຳຮ້າຍໃຄເລີຍເດ້. ເພາະການທຳຮ້າຍບຸກຄົນຜູ້ອື່ນກໍຄືການທຳລາຍຕົວເອງ. ການມີເມດຕາກະລຸນາກັບບຸກຄົນຜູ້ອື່ນກໍຄືການມີເມດຕາກັບຕົວເອງ. ການໃຫ້ອະໄພຜູ້ອື່ນກໍຄືການໃຫ້ອະໄພຕົວເອງເດ້. ເຖິງບຸກຄົນຜູ້ນັ້ນຈະໄມ່ໃຫ້ອະໄພເຮົາກໍຕາມ ເຂົ້າໃຈບໍ່ລະ? ຄືນາງອັນ ອີ່ຫຍັງ ພະພຸດທະເຈົ້າອະໄພໃຫ້ເດ້ ນາງກິນຈະມານາວິກາ ແມ່ນບໍ່? ແຕ່ນາງກິນຈະມານາວິກາ ມັນບໍ່ຍອມຮັບຄວາມຈິງ ແລ້ວມັນກໍບໍ່ອະໄພພ້ອມ ກໍຖືກແຜ່ນດິນສູບໄປຈັ່ງຊັ້ນແຫຼ້ວ ແມ່ນບໍ່ລະ? ແລ້ວກໍນາງອີ່ຫຍັງອີກ ດ່າພະພຸດທະເຈົ້າ ມະຄັນທິຍະ ແມ່ນບໍ່ລະ? ຂະໜາດພະພຸດທະເຈົ້າຊ່ອຍເຕັມທີ່ແລ້ວ ກ່ອນທີ່ໃຈຂາດ ທຳພຸດທະນິມິດໃຫ້ເກີດຂຶ້ນ ເພື່ອຊິໃຫ້ສຳນຶກໄດ້ແໝ. ມັນຍັງບໍ່ສຳນຶກ ມັນຍັງດ່າຕໍ່ອີກ ເປັນນຳບັກຫ່ານີ້ແຫຼະວ່າຊັ້ນ. ເຮັດໃຫ້ກູເປັນແນວນີ້ ນັ້ນ. ຈັ່ງຊັ້ນແລ້ວ ເຂົາກໍໄຖຕັດຂາດຈຸດຕາຍຊັ້ນຕົວະ ບາດນີ້ ຈັ່ງຊັ້ນແລ້ວ. ອັນນີ້ຈັ່ງບອກວ່າ ໃຜຊິອະໄພເຮົາ ບໍ່ອະໄພເຮົາກໍຊ່າງ ບໍ່ຈຳເປັນຕ້ອງໄປອະທິບາຍໃດໆທັງສິ້ນ ບໍ່ຕ້ອງໃຫ້ຜູ້ໃດມາເຂົ້າໃຈ ປ່ອຍແມ່ງເລີຍ ແມ່ນບໍ່ລະ? ເຮົາຊິໄປກວນມັນຂຸ່ນຂຶ້ນມາເຮັດຫຍັງ ສິ່ງເຫຼົ່ານັ້ນ? ນີ້ ເຮົາມາຕັ້ງໃຈໃນປັດຈຸບັນເຮົານີ້ ເຂົ້າໃຈບໍ່ລະ? ນັ້ນແຫຼະ ເຂົາບໍ່ອະໄພກໍຊ່າງເຂົາແລ້ວ ມຶງຊິຕາມກູເທົ່າໃດ ມຶງກໍຕາມໄປຕິ. ຄືເທວະທັດຕອນເປັນພໍ່ຄ້າ ກຳດິນມາກຳໜຶ່ງນັ້ນ ກູຊິຕາມຈອງລ້ານຈອງຜານມຶງ ກູຊິຕາມນຳຂ້າມຶງ ຈົນກວ່າຕາບເທົ່າເມັດດິນຢູ່ໃນມືກູຊັ້ນ ບໍ່ທັນໄດ້ເບິດຢູ່ໃນເມັດດິນ ຈັກບໍ່? ບໍ່ທັນເບິດເດ້ນັ້ນ. ມັນຫວ່ານຂຶ້ນເທິງຟ້າ ມັນອະທິຖານ ຕັ້ງໃຈມຸ່ງໝັ້ນສູ່ຈຸດໝາຍວ່າ ກູຊິຕາມຂ້າມຶງ ເຂົ້າໃຈບໍ່ນີ້? ແລ້ວເມັດດິນກໍບໍ່ທັນໄດ້ເບິດຢູ່ ພຸດທະເຈົ້າໄປນິບພານ ເທວະທັດຢູ່ໃນມະຫາອະເວຈີດຽວນີ້ ແສນພະພຸດທະເຈົ້າພຸ້ນ. ໂອ້ຍ ສົມນ້ຳໜ້າມຶງບັກຫ່ານີ້ເນາະ ຊັ້ນແລ້ວ. ແລະຈັ່ງວ່າ ໃຜຊິອະໄພເຮົາ ບໍ່ອະໄພເຮົາກໍຊ່າງ ບໍ່ຈຳເປັນຕ້ອງໄປອະທິບາຍຂະຫຍາຍຄວາມກັບໃຜ ເພື່ອໃຫ້ຄົນອື່ນຄົນນັ້ນຄົນນີ້ເຂົ້າໃຈ ແຄຄັກປານນັ້ນບໍ່ຄົນ ແມ່ນບໍ່ລະ? ເຮົາຍັງບໍ່ໄດ້ແຄ ແລ້ວແຕ່ຮີແມ່ມຶງໂລດເດ້. ມຶງເວົ້າກູ ຫຼືວ່າກູດ່າໂຄດພໍ່ໂຄດແມ່ ປູ່ຍ່າຕາຍາຍມຶງພ້ອມ ໂຄດລຸງປ້າອາອາວນຳເນາະ. ມຶງຄຽດກູຫຼາຍ ມຶງກໍໄປຜູກຄໍຕາຍເນາະ. ຂຽນຈົດໝາຍບອກກູພ້ອມເດີ ບໍ່ຊັ້ນກູບໍ່ເຊື່ອ. ຖ້າຄຽດຖ້າຊັງ ຕ້ອງຂຽນຈົດໝາຍບອກ ແລ້ວກໍຕ້ອງເຮັດໃຫ້ເບິ່ງພ້ອມແດ່. ເຮົາຊິງຶດຢູ່ບໍ? ຊັ້ນແຫຼະ ບອກທຸກຄົນ ຢ່າໄປແຄປາກຄຳຜູ້ອື່ນຫຼາຍ ໃນເມື່ອສິ່ງທີ່ພວກເຮົາເດີນທາງເຂົ້າມາ ເພື່ອຊິໃຫ້ທານ ເພື່ອຊິຮັກສາສິນ ເພື່ອຊິຟັງທຳ ເພື່ອຊິປະຕິບັດທຳ ເພື່ອຊິບວດເປັນພິກສຸສົງ ເພື່ອຊິເປັນພິກສຸນີ ຫຼື ແມ່ຊີ ແມ່ຂາວທັງຫຼາຍນີ້ ໄປອະທິບາຍຜູ້ນັ້ນຜູ້ນີ້ເຂົ້າໃຈເຮັດຫຍັງ? ໃນເມື່ອຕົວເອງໄມ່ເຄີຍຄິດທຳຮ້າຍບຽດບຽນຜູ້ໃດຜູ້ໜຶ່ງ ເສຍຊີວິດ ແລະ ຊັບສິນ ບໍ່ຈຳເປັນ ແມ່ນບໍ່ລະ? ຊັ້ນແລ້ວ ຕັດສິນໃຈມາຕົວະ ຕົວເອງຕ້ອງເປັນຜູ້ນຳຕົວເອງ ສອນມາຕະຫຼອດ ແນະນຳໃຫ້ຕະຫຼອດ ເຮົາຕ້ອງເປັນຜູ້ນຳຕົວເຮົາເອງເດ້ ບໍ່ແມ່ນຜູ້ອື່ນເປັນຜູ້ນຳ. ຄວາມຄິດເຈົ້າຂອງລະນຳເຈົ້າຂອງມາໂລດ ນັ້ນແຫຼະ ຫຼືວ່າມະໂນປຸບພັງ ມະໂນມະຍັງ ມະໂນເສດຖາ ໃຈເປັນໃຫຍ່ ໃຈເປັນປະທານ. ເຈົ້າຊິສຳເລັດ ຫຼືເຈົ້າຊິລົ້ມເຫຼວ ກໍເພາະວ່າໃຈເຈົ້າເອງນັ້ນແຫຼະ. ນັ້ນແຫຼະ ຄວາມຄິດນັ້ນແຫຼະ ຄິດຍາກຫຼາຍ. ຢ່າໄປແປນຳຫຼັກການມັນ. ນັ້ນແຫຼະ ຜູ້ໃດຢາກຮູ້ຈັກວ່າໃຈ ຜູ້ໃດຢາກຮູ້ຈັກວ່າຈິດຢູ່ໃສ ຄິດເຖິງບ້ານ ມັນກໍເຫັນບ້ານໂລດຕົວະ ແມ່ນບໍ່ລະ? ຫຼືມຶງເຫັນງົວ ແທັກຊີ ມຶງເຫັນງົວບໍ່? ກໍເຫັນບ້ານຫັ້ນຕົວະ. ຄວາມຄິດຄວາມຈຳມຶງເອງນັ້ນແຫຼະ ສັນຍາມຶງເອງນັ້ນແຫຼະ. ຜູ້ໃດກໍມີບ້ານ ກໍເຫັນປັບໂລດເດ້ເນາະ. ນັ້ນແຫຼະ ຕ້ອງເປັນຜູ້ນຳຕົນເອງ ຄືພາເຮັດຜ້າປ່າຈັ່ງຊີ້. ຜ້າປ່າກໍຜ້າປ່າໂບລານ. ເຈົ້າຊິມີຜ້າຂາວມ້າກໍຕາມ ເຈົ້າຊິມີຜ້າເຊັດໜ້າຜືນໜຶ່ງກໍຕາມ ເປັນຜ້າປ່າທັງນັ້ນ. ເອົາໄປພາດໄວ້ນຳປ່າ. ແຕ່ເກົ່າມັນຖ້າເນາະ ມັນລໍ ມັນມີຄວາມຫວັງ ຫຼືບາງທີກໍຖືກບັງຄັບ ຜູ້ນັ້ນເປັນປະທານ ຜູ້ທີ່ເປັນປະທານ ນັ້ນ ຊິໃຫ້ຜູ້ອື່ນເປັນປະທານເຮັດຫຍັງ? ຕົນຄືບໍ່ເປັນປະທານແຫ່ງຕົນ? ປີໃໝ່ເຮົາເຮັດຜ້າປ່າໂບລານ ແລ້ວກໍຕ້ອງເປັນປະທານແຫ່ງຕົນຢູ່ແລ້ວ ບໍ່ຕ້ອງໄປມີຜູ້ໃດມານຳເລີຍ. ນີ້ນຳທຳມະນີ້ ບໍ່ແມ່ນຫຼວງພໍ່ນຳອີກຕ່າງຫາກເດ້ ເອົາທຳມະ ເອົາຄວາມຈິງມານຳຕົນເອງເດ້. ຫຼວງພໍ່ນີ້ບໍ່ນຳໃຜເດ້ ມີແຕ່ເອົາມາບອກ ຈັກບໍ່ລະ? ພະພຸດທະເຈົ້າພຸ້ນເດ້ ເພິ່ນສະແດງມາກ່ອນເນາະ. ນັ້ນແຫຼະ ກໍເລີຍວ່າທຸກຄົນຈົ່ງເປັນຜູ້ນຳຕົວເອງ ຢ່າໃຫ້ຜູ້ອື່ນນຳ. ຕັດສິນໃຈຜິດພາດ ຫຼື ຖືກຕ້ອງແບບໃດກໍຕົວເອງນັ້ນແຫຼະ ເປັນຜູ້ນຳຕົນເອງເດ້. ເຈົ້າຊິລົ້ມເຫຼວກໍໃຈເຈົ້າພາໄປເອງເດ້ ເຈົ້າຊິສຳເລັດກໍໃຈພວກເຈົ້າທັງຫຼາຍເອງ ແມ່ນບໍ່ລະ? ບໍ່ແມ່ນຜູ້ອື່ນເຮັດໃຫ້ເດ້ ຈະໄປໂທດໃຜເນາະ? ແຕ່ມັນດີມາເກີດຫາແມ່ງຫຍັງ ແມ່ນບໍ່ຊັ້ນ? ເອົາແລ້ວ ຢ່າໄປໂທດຜູ້ອື່ນແໝ ຖ້າເຈົ້າຂອງດີກໍດີ. ສ່ວນມາກກໍໄປແບບນັ້ນນະ ຕ້ອງຟັງ ຟັງແລ້ວກໍໄປໃຄ່ຄວນພິຈາລະນາປຽບທຽບ ຊິເຫັນຕາມຄວາມເປັນຈິງ ຫຼື ປອມກໍຊ່າງເດ້ເນາະ. ເຮົາກໍເປັນແຕ່ພຽງຜູ້ແນະຊື່ໆ ເຮັດເອົາຕົວະບາດນີ້. ວິທີການສອນກໍບໍ່ແມ່ນມາຄິດເອົາເອງອີກ ກໍເຮັດນຳເພິ່ນແໝ ຈົນເປັນປະຈັກພະຍານແກ່ພະອົງໄດ້ພໍແຮງແລ້ວແໝ. ເຮົາບໍ່ໄດ້ແຄໃຜເດ້ ກູເຫັນເອົາເອງ ກູເວົ້າເອົາເອງ ແມ່ນບໍ່ລະ? ຈັ່ງຊັ້ນແລ້ວ ເປັນປະຈັກພະຍານ. ແຕ່ວ່າ ວ່າທາງນັ້ນກໍສ່ວນມາກ ເວົ້າເລື່ອງລຶກລັບຊັບຊ້ອນກໍເວົ້າແຕ່ຕາມທີ່ເຈົ້າຂອງເຫັນມານັ້ນແຫຼະ. ຖ້າເວົ້າເລື່ອງຜູ້ອື່ນມັນຊິໄປຮູ້ບໍ່? ມັນບໍ່ໄດ້ເປັນຈິດວິນຍານເຂົາ ມັນບໍ່ໄດ້ໄປນຳເຂົາແໝເນາະ. ກູຮູ້ມຶງເບິດນັ້ນແຫຼະ ໂລດລະ ຖ້າທາງໂລກ ມັນຢາກໃຫ້ຜູ້ອື່ນເຊື່ອເຈົ້າຂອງເນາະ ແມ່ນວ່າແທັກຊີ. ມຶງກໍຮູ້ຜູ້ອື່ນເບິດນັ້ນແຫຼ້ວ ມຶງບໍ່ຮູ້ແຕ່ໂຕມຶງເອງນັ້ນແຫຼະ. ແຕ່ບໍ່ຮູ້ຕົວເອງ ເອົາ ມຶງຊິໄປຮູ້ອີ່ຫຍັງໄດ້? ນັ້ນແຫຼະ ມັນຢາກເວົ້າເອົາຊະນະກັນ ຈະເວົ້າໃຫ້ເຂົາເຊື່ອ ໃຫ້ເຂົາຍອມຮັບ ຫຼືເອົາຄວາມເຫັນເຈົ້າຂອງເປັນໃຫຍ່ຂຶ້ນມາ ກູຮູ້ຈັກເບິດນັ້ນແຫຼະ ກູຮູ້ມຶງເບິດນັ້ນແຫຼະ ວ່າເດ້. ຮູ້ແລ້ວມາເກີດຫາແມ່ງບໍ ແມ່ນບໍ່ລະ? ແລ້ວຄືຫຼາຍໆຄົນຟັງຫຼວງພໍ່ເວົ້າ ພະອີ່ຫຍັງຄືເວົ້າແນວນີ້ ຄືເວົ້າບໍ່ມ່ວນ? ກໍກູບໍ່ແມ່ນພະ ກໍຍັງເວົ້າຢູ່ ກູບໍ່ແມ່ນຫຍັງຈັກອັນຈັກຢ່າງ. ແລ້ວແຕ່ສູຊິໃສ່ຊື່ມັນເນາະ. ຈັ່ງຊັ້ນຕົວະ ໃສ່ຊື່ວ່າຈັ່ງໃດກໍເປັນນຳສູນັ້ນແຫຼະ. ນັ້ນແຫຼະ ເວົ້າບໍ່ມ່ວນວ່າຊັ້ນ. ຢາກມ່ວນກໍໄປຟັງບັກລຳເພີນພຸ້ນຕົວະ ໝົກຮວກຢູ່ທາງໃດ. ຫຍັງແນວມັນລະ ກູກໍຍິນເຂົາວ່າຈັ່ງຊັ້ນ ກູກໍວ່າໄປນຳເຂົາ. ຈັ່ງຊັ້ນແຫຼະ ຢາກມ່ວນກໍໄປຫາຟັງເພງ ນັ້ນແຫຼະ. ຟັງໄດ້ຄວາມຈິງກໍໄດ້ເດ້ ເຂົ້າໃຈບໍ່ລະ? ຟັງໄດ້ຄວາມກຽດກໍໄດ້ເດ້. ທຸກສິ່ງທຸກຢ່າງມີທັງໂທດ ແລະ ປະໂຫຍດ ເປັນຂອງກາງ ບໍ່ໄດ້ຂຶ້ນຢູ່ກັບຜູ້ເວົ້າ ບໍ່ໄດ້ຂຶ້ນຢູ່ກັບສຽງນີ້ ບໍ່ໄດ້ຂຶ້ນຢູ່ກັບຄວາມໝາຍ ຕົວເອງເປັນຜູ້ໃສ່ຄວາມໝາຍເອງ ເຂົ້າໃຈບໍ່ລະ? ເວົ້າບໍ່ມ່ວນກໍເຈົ້າໃສ່ຄວາມໝາຍເວົ້າບໍ່ມ່ວນເອງ ເວົ້າມ່ວນເວົ້າດີກໍເຈົ້າ ພວກເຈົ້າເດ້ເປັນຜູ້ໃສ່ເອງ ແມ່ນບໍ່ລະ? ທຸກສັບພະສິ່ງເປັນຂອງກາງທີ່ວາງຢູ່ໃນໂລກ ມີດເອົາໄປຟັນໄມ້ກໍໄດ້ ຟັນບັກຫຸ່ງກໍໄດ້ເນາະ ເອົາໄປຂ້າຄົນກໍໄດ້ເດ້ບາດນັ້ນ. ຂຶ້ນຢູ່ກັບຫຍັງລະ? ຈິດ ຄວາມຄິດ ເຫັນຕາມຄວາມຈິງທີ່ເປັນກຸສົນ ຫຼື ບໍ່ເປັນກຸສົນ ກໍຂຶ້ນຢູ່ກັບຜູ້ໃຊ້. ນັ້ນແຫຼະ ຈັ່ງວ່າໃຄ່ຄວນໂດຍຕົນເອງຕົວະ. ລົດ ເຮົາຂັບໄປຊົນຄົນກໍໄດ້ ເຮົາຂັບໄປລັກຂອງກໍໄດ້ ຫຼື ເຮົາຂັບໄປຮັບໄປສົ່ງຂອງທີ່ມັນເປັນປະໂຫຍດກໍໄດ້ ແມ່ນບໍ່ຊັ້ນ? ຮັບສົ່ງຄົນມາຟັງທຳ ມາທຳບຸນ ມາປະຕິບັດທຳກໍໄດ້ ແມ່ນບໍ່ລະ? ຂົນຂອງໃຊ້ຢູ່ກິນຢ່າງອື່ນໆໝູ່ນີ້ກໍນັ້ນແຫຼະ ໃຊ້ເປັນໂທດກໍເປັນໂທດ. ລົດມັນກໍຢູ່ແຕ່ລົດເດ້ ມັນຈະຈອດຢູ່ຫັ້ນ ໃຈຄົນພຸ້ນເດ້ເປັນຜູ້ຂັບມັນເນາະ. ມີດກໍເໝືອນກັນ ກໍໃຈຄົນພຸ້ນເດ້ເປັນຜູ້ບັງຄັບມັນ. ປືນກໍເໝືອນກັນເດ້ ທຸກຢ່າງນັ້ນແຫຼະ ມັນຢູ່ເປັນຂອງມັນ ຂຶ້ນຢູ່ກັບຕົນເອງເດີ. ທຳມະມັນກໍມີຂອງມັນຢູ່ຈັ່ງຊັ້ນເດ້ ມັນທັງບໍ່ມີຜູ້ນຳອອກມາເວົ້າຊື່ໆ ແມ່ນບໍ່ລະ? ຄວາມຈິງຂອງສັບພະສັດທັງຫຼາຍ ເກີດແລ້ວແກ່ເຈັບຕາຍ ທຳອະໄລໄດ້ສິ່ງນັ້ນ ສັດໂລກເປັນໄປຕາມກຳ ຈັ່ງຊັ້ນແຫຼະ ເປັນໄປຕາມການກະທຳຂອງຕົນເອງ. ນີ້ແມ່ນທຳມະແມ່ນ ເຫັນບໍ່ລະ? ຄວາມຈິງຢູ່ເໝືອນເດີມ ຄິດໃນຄວາມໂລບ ເປັນເຫດແຫ່ງຄວາມໂກດ ເປັນເຫດແຫ່ງຄວາມຫຼົງ ກໍໄຫຼໄປ. ສັດທັງຫຼາຍວຽນວ່າຍຕາຍເກີດຂຶ້ນມານີ້ ກໍໂລບໂກດຫຼົງ ມັນກໍມີຂອງມັນຢູ່ຈັ່ງຊັ້ນ. ແລ້ວທຳມະ ຄວາມຈິງ ອັນເປັນເຫດໃຫ້ສັດບໍ່ເກີດ ກໍວາງຕັນຫາ ອຸປາທານ ຄວາມຢາກ ມັນກໍມີຂອງມັນຢູ່ຈັ່ງຊັ້ນ ກໍເປັນນິບພານ. ນີ້ ມັນກໍມີຢູ່ຈັ່ງຊັ້ນ ພຽງແຕ່ວ່າຜູ້ທີ່ເອົານຳມາເວົ້ານັ້ນ ຫາຍາກ ພະພຸດທະເຈົ້າເປັນຕົ້ນ. ພວກເຮົາກໍເລີຍເປັນສາວະກະ ຜູ້ເດີນຕາມເທົ່ານັ້ນນະ ແປວ່າຜູ້ເດີນຕາມນຳຫຼັງ. ເຮົາເດີນໄປນຳເພິ່ນ ເຮົາກໍເຫັນຄືເພິ່ນຕົວະ ແມ່ນເຫັນບໍ່ທໍ່ເພິ່ນກໍເຫັນຄືເພິ່ນນັ້ນແຫຼະເນາະ. ໂອ້ຍ ກູບໍ່ຍອມເດ້ ກູເອົາເຫັນທໍ່ກັນໝົດເດ້ກູ. ບໍ່ທໍ່ກັນບໍ່ເອົາ ບໍ່ຍອມ ຢາກວ່າລະ ຈັ່ງຊັ້ນແຫຼະ. ພວກເຮົາກໍເດີນຕາມໄປນັ້ນແຫຼະ. ເພິ່ນເວົ້າເລື່ອງສະຫວັນ ເຮົາກໍເຫັນນຳເພິ່ນ. ເພິ່ນກໍມີວິທີໃຫ້ພິສູດຂອງເພິ່ນເນາະ. ເພິ່ນເວົ້າເລື່ອງນະລົກ ເຮົາກໍເຫັນຄືເພິ່ນ. ແນ່ ກໍເລີຍເປັນປະຈັກພະຍານໃຫ້ ເອີ້ນວ່າສາວົກ ເຫັນໃຫ້. ເໝືອນພະອົງຕັດສະຮູ້ໃໝ່ໆ ຢູ່ຂ້າງເຂົາຄິຊະກູດ ເຫັນເປດກິນເນື້ອມັ້ງ ແມ່ນບໍ່ລະ? ເຫັນເປດໝູມັ້ງ ເຫັນເປດກາມັ້ງ ສາລະພັດເປດ. ຕອນແລກເພິ່ນບໍ່ເວົ້າ ເພາະວ່າມີພະຍານເນາະ. ບັດນີ້ພະໂມກຄັນລາກັບພະລັກຂະນະ ພະໂມກຄັນລາກໍໄປເຫັນ ບັດນີ້ເລີຍຍິ້ມ. ພະລັກຂະນະເປັນຜູ້ຖາມ ຫຼຽວໄປຖາມຕໍ່ໜ້າພະພຸດທະເຈົ້າພຸ້ນ ຈະຈັ່ງຖາມ ຍິ້ມຂຶ້ນ. ພະໂມກຄັນລາຍິ້ມ ອາວຸໂສ ທ່ານຍິ້ມເຫດອັນໃດໜໍ? ເລື່ອງນີ້ຊິຄลี่ຄາຍຕໍ່ໜ້າພະສາສະດາ. ໄປບິນທະບາດມາແລ້ວ ສັນແລ້ວກໍສົນທະນາທຳກັນ ຄຸຍກັນ. ພະເຈົ້າຂ້າ ອາວຸໂສເຫັນອັນ ບໍ່ຮູ້ວ່າອີ່ຫຍັງ ຍິ້ມຂຶ້ນໃນລະຫວ່າງທ່າມກາງຂ້າງພູເຂົາ. ພະພຸດທະເຈົ້າກໍຕອບຕົວະບັດນີ້ ໂອ້ ຂ້າພະເຈົ້າເຫັນເປດກິນເນື້ອ ຮ້ອງເໝືອນໝູ ເປັນດຸດດັ່ງວ່າກິນເນື້ອ ແຕ່ເປັນ ມີໜ້າຄົນເປັນລ່າງໆ ຫອກດາບລາວແຫຼມທີ່ເປັນໄຟ ພຸ່ງມາຈາກທິດຕ່າງໆ ສຽບເຂົ້າຕົງນັ້ນຕົງນີ້ ຮ້ອງດຸດດັ່ງວ່າໝູ ກິກ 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 ກິກ. ພຸດທະເຈົ້າກໍສາທຸ ດີແລ້ວ ດີແລ້ວ ດີລະ ດີລະ ດີແລ້ວ ດີແລ້ວ. ສະໄໝເຮົາຕັດສະຮູ້ໃໝ່ໆ ເຮົາກໍຮູ້ຄືກັນ ເຫັນຄືກັນ. ມື້ນີ້ໂມກຄັນລາມາເປັນປະຈັກພະຍານໃຫ້ເຮົາ. ແຕ່ວ່າໃນການຮູ້ໃນການກ່ອນ ມັນບໍ່ອາດສາມາດທີ່ຊິໄປເວົ້າໄດ້ ເພາະຄົນທີ່ບໍ່ເຊື່ອເຂົາຊິປະໝາດ ຊິເຮັດໃຫ້ຄົນອື່ນບໍ່ຄວນທີ່ຈະຕ້ອງລົງນະລົກໂດຍໃຊ່ເຫດນະ. ຊິກ່າວຕູໃສ່ຮ້າຍພຸດທະເຈົ້າ ຫາວ່າອວດມັ້ງ ຫາວ່ານັ້ນນີ້ສາລະພັດນະ ຄວາມໝາຍເພິ່ນ. ພະໂມກຄັນລາກໍເຫັນ ເພິ່ນກໍເວົ້າໄດ້ຄືກັນ. ພະພຸດທະເຈົ້າກໍຮັບຮອງໃຫ້ ໂອ້ຍ ເຮົາກໍເຫັນຄືກັນ ນັ້ນ ກໍລົງກັນ. ມັນຊິເອົາຫຍັງມາຂັດແຍ່ງກັນ? ຜູ້ເດີນຕາມ ເພິ່ນເດີນກ່ອນ ກໍເຫັນເໝືອນກັນ. ແຕ່ຕອນນີ້ເຮົາກໍເຫັນຄືກັນ ຢາກວ່ານີ້ ມັນພໍມື້ແລ້ວບໍ່ນັ້ນ? ມັນບໍ່ທັນໄດ້ພໍມື້ເດ້ນັ້ນນະ ນະລົກອັນນັ້ນ ກີກໆຢູ່ຫັ້ນນັ້ນນະ. ເຮົາກໍເປັນປະຈັກພະຍານໄດ້ຄືກັນນັ້ນແຫຼະ. ເຮົາບໍ່ເວົ້າເລື່ອງຂອງຜູ້ອື່ນປານໃດ ແຕ່ເຮົາໄປເຫັນສາກ່ອນ ເຮົາຈັ່ງເວົ້າ ຈັກບໍ່ລະ? ນັ້ນແຫຼະ ບາງທີກໍເປດກາ ໂອ້ຍ ໃຫຍ່ 12 ໂຍດ ທຳມະດາບໍ່? ກາມັນກໍບາບເດ້ ຈັກບໍ່? ນີ້ເຫັນບໍ່ນີ້? ແມ່ນສັດເດຍລະສານ ຫຼື ຄົນກໍຊ່າງ ທຳບາບກໍໄດ້ບາບເໝືອນກັນ ທຳບຸນກໍໄດ້ບຸນເໝືອນກັນເດ້. ກາໂຕນັ້ນມັນຢູ່ສະໄໝພະພຸດທະເຈົ້າກັດສະປະພຸ້ນເດ້. ເຂົາຫາບປີ້ງປາ ຄ້ອນກະຕ່າຕ້ອງແລ່ງຕ້ອງແລ່ງໄປ ເພື່ອຊິໄປຈັງຫັນ. ອີກາໂຕນັ້ນມັນໂສບລົງມາຕິ ມັນມາຄາບເອົາຫີບປີ້ງປາ ປາຂາວມົນ ຢາກບໍ່? ໂອ້ຍ ຮູ້ຈັກຮອດຊະນິດປາພຸ້ນເດ້. ເອົາລະອຽດກວ່າໃນຕຳລາອີກກໍໄດ້. ເປັນປາຂາວມົນ ມີຢູ່ຫ້າໂຕໜຶ່ງດອກ ປີ້ງປາອັນນັ້ນ ຢາກວ່າລະ. ປາຂາວມົນກັບປາສູດນ້ອຍ ບໍ່ແມ່ນປາສູດໃຫຍ່. ແລ້ວຄາບເພິ່ນກໍພຸ້ນ ບິນຂຶ້ນໄປຈິກກິນເທິງກົກໄມ້ ກຸບກັບກຸບກັບຢູ່ນັ້ນແຫຼ້ວ. ເພິ່ນຫຍ້າມ ຮູ້ຈັກບໍ່ ເພິ່ນຫຍ້າມ? ຮູ້ຈັກພາສາຫຍ້າມບໍ່? ຫຍ້າມ ພວກຄົນພາກກາງ ຄຳວ່າຫຍ້າມນີ້ແປວ່າຈັ່ງໃດ ຮູ້ຈັກບໍ່ເນາະ? ເພິ່ນໄດ້ໃຈ ໄດ້ດື່ມ ໂອ້ ໄດ້ດື່ມກໍບໍ່ຮູ້ຈັກອີກລະ ຫາມຶງນີ້ ໄດ້ໃຈ. ເພິ່ນວ່າເພິ່ນຫາກິນງ່າຍ ເພິ່ນຊິນກັບການມາລັກກິນແບບນັ້ນ ຈິດໃຈມັນກໍໃຄ່ຄວນຢູ່ຈັ່ງຊັ້ນ. ພໍດີເວນກຳອີ່ຫຍັງແລ້ວ ໃນມື້ສອງມື້ນັ້ນແຫຼະ ມັນກໍແອບມາຈອບ ເຂົ້າໃຈບໍ່ນີ້? ຮູ້ຈັກຈອບຢູ່ບໍ່ເນາະ? ບໍ່ແມ່ນໝາກຈົກເດ້ ຈອບ ມາແອບ ຍ່ຽວອີ່ຫຍັງບໍ່ຮູ້ລະ ມາຊັດເພິ່ນຕາຍຊ້ຳ ເຂົ້າໃຈບໍ່ນີ້? ຍ່ຽວ ເຈີດວືດໆໆ ຕຳປົກໃສ່ກະງ່ອນຕາຍຊ້ຳ. ດ້ວຍຈິດທີ່ໂລບ ຮູ້ຈັກບໍ່ນີ້? ຈິດທີ່ໂລບ ແຖມຊ້ຳເອົາຂອງສົງອີກ. ຕອນນັ້ນແຫຼະ ເລີຍໄປເປັນເປດ ເປັນຢູ່ເທົ່າດຽວນີ້ແໝ ມັນບໍ່ທັນພໍມື້ເດ້ ເປດໃຫຍ່ອັນ ວ່າອາຍຸສະຫວັນ ອາຍຸນະລົກ ອາຍຸມະນຸດ ມັນບໍ່ເທົ່າກັນ ຈັກບໍ່ລະ? ແຫຼະ ໂຕບັກໃຫຍ່ເດ້ລະ ຈັ່ງຊັ້ນລະ ມັນຊິຄາບ ຕອນນີ້ຕິ ມັນຄາບທ່ອນໄຟ ກຶບ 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 ເຂົ້າປາກ ກືນລົງຄໍມັນ ຈັກບໍ່ນີ້? ແລ້ວກໍໄໝ້ຈາກຂ້າງໃນມາ ໄໝ້ອອກມາຂ້າງນອກ ຕາຍດັບລົງ ເກີດຂຶ້ນໃໝ່ ທຳມະດາວະ ສັດເດຍລະສານ ທຳບາບກໍໄດ້ບາບ ທຸກສິ່ງທຸກຢ່າງມັນມີຈິດດ້ວຍກັນທັງນັ້ນ ເຂົ້າໃຈບໍ່ນີ້? ມັນມີຄວາມຄິດຢູ່ເດ້ ມາເວົ້າເດ້ວ່າບໍ່ມີຄວາມຄິດ ສັດເດຍລະສານ. ເຫັນບາງພວກເວົ້າວ່າສັດເດຍລະສານໄມ່ມີຄວາມຄິດຊັ້ນ ໂອ້ໂຫຍ ມີ ເປັນຈັ່ງຊີ້ບໍ່ມີ ເຫັນບໍ່ລະ? ວ່າຊັ້ນມັນຊິໜີໄດ້ບໍ່? ມັນກໍມີຄວາມຄິດ ມີສັນຍາ ມີຄວາມຈຳ ມີຄວາມກ້າ ມີຄວາມກົວເໝືອນກັນຕົວະ. ຕ່າງໝ່ອງໃດ? ແລ້ວ ດຽວພວກເຮົາເຄີຍໄປຍິງນົກບໍ່? ຢາງສະຕິກ ປືນບໍ່ມີ ຢູ່ໄກໆເນາະ ບໍ່ວ່ານົກຫຍັງກໍຕາມ. ຖ້າມີຢາງສະຕິກ ມີປືນໄປນຳ ມຶງຢ່າຝັນວ່າຊິໄດ້ໃກ້ມັນ ບິນໄປລະ. ແນ່ ມັນມີສັນຍາບໍ່? ມັນມີຄວາມຄິດບໍ່ຊັ້ນ? ມັນກໍເຫັນຄືກັນ ມັນກໍໄດ້ ມັນກໍບິນໜີໄປແລ້ວ. ບໍ່ເຖິງອາຈານບາງພວກ ປ່ຽນຄຳໃໝ່ເດ້ເນາະ ສັດໄມ່ມີຄວາມຄິດວ່າຊັ້ນ. ຫວີ ກໍມີຕົວະ ເປັນຈັ່ງຊີ້ບໍ່ມີ? ສັດເດຍລະສານເວົ້າ ງົວກັບຄວາຍມັນຊິບອກໄດ້ຈັ່ງໃດ ຖ້າມັນບໍ່ມີຄວາມຄິດແໝ? ແມ່ນບໍ່ຊັ້ນ? ມັນກໍມີຄວາມຄິດຄວາມຈຳ ຕີມັນ ມັນສູນ. ໝານີ້ຄືກັນແມ່ນບໍ່? ກວນມັນດຸຫຼາຍ ກວນມັນດຸຫຼາຍ ມັນກໍແອບ ກໍມີຄວາມແກ້ແຄ້ນຂຶ້ນ ກໍກັດຄືກັນຕົວະ ຫັ້ນແຫຼ້ວ ແມ່ນບໍ່ລະ? ຄວາຍເຮົາໄຖນານີ້ເນາະ ຄືວ່າແລ້ວ ເຂົາບໍ່ເຄີຍໄຖນາ ພວກນັ້ນ ແມ່ນບໍ່? ຈະເຄີຍເຫັນບໍ່ບຸ? ຊ້າງໝູ່ນັ້ນ ເອົາ ຊິບໍ່ເຄີຍເຫັນຢູ່ບໍ່? ເຂົາກໍຍັງບອກພາສາມັນໄດ້ເນາະ. ນັ້ນແຫຼະ ວ່າສັດເດຍລະສານ ທຳບາບກໍໄດ້ບາບ ທຳບຸນກໍໄດ້ບຸນເໝືອນກັນກັບຄົນນັ້ນແຫຼະ. ພຽງແຕ່ວ່າສັດເດຍລະສານເປັນອາພັບບຸກຄົນ ຢູ່ໃນປະເພດອາພັບບຸກຄົນເດ້. ໃນປຸກຄະລະບັນຍັດຫົກນະ ໄປພາກັນໄປຫາສຶກສາເອົາເອງ ໃນອະພິທຳນະ ພະປຸກຄະລະບັນຍັດ ຮູ້ຈັກບໍ່ລະ? ໂດຍອາພັບບຸກຄົນກໍມີຕັ້ງຫຼາຍແບບ ຫຼາຍຢ່າງ. ນັ້ນລະ ບັດນີ້ ໝາໄປເກີດເປັນເທວະດາໄດ້ບໍ່? ເວົ້າໃນຕຳລາມາທຽບ ຫ້ວຍ ເວົ້າເລື່ອງຫຼວງຕາໄຟໂລດນາ ແມວຄັກຕົວນີ້ກໍເລີຍເນາະ ທັງໝາທັງແມວລະວະ. ແລ້ວກໍຍັງລໍພະປັດເຈກມາບິນທະບາດ ຈຳເອົາພາບ ພາບມາແລ້ວ ພໍມາແລ້ວມັນກໍຫອນບອກຄົນ ທັງຫອນທັງເຫົ່າເດ້ ບອກຄົນ ໂອ້ຍ ຊິໄປຈຳພັນສາແລ້ວເດີ ອອກພັນສາແລ້ວຈັ່ງເຫັນກັນໃໝ່ເດີ ມັນຫົວອົກແຕກຕາຍ ກໍຍັງໄປເປັນຜູ້ມີຊື່ວ່າໂຄສະກະເທບະບຸດຢູ່. ທີ່ຈິງມັນຍາວກວ່ານີ້ຮອດຫົກເຈັດຊາດພຸ້ນດອກ ໂຄສະກະເທບະບຸດນີ້ ຫາງເວົ້າສ່ຳນີ້ ມັນຍາວ ແລ້ວໝາຕົວນັ້ນຕາຍໄປເປັນເທວະດາດາວະດຶງແນ່. ບັດນີ້ອີເກຍ ເກຍດັງວີກ ຢູ່ນີ້ກໍມີໂຕໜຶ່ງ ນັ້ນ ອີເກຍດັງວີກເຮົາກໍມີເດ້. ແຕ່ຍິ້ມຂຶ້ນຄືວ່າອັນດຽວກັນເລີຍ ກໍຕ້ອງບໍ່ໄປຫາລັກກິນໝາກສີດາແດງ ຕາສິນ ຮູ້ຈັກອີເກຍດັງວີກບໍ່ເຈົ້າດຽວນີ້? ນັ້ນເດ້ ແຕ່ມັນຍິ້ມຂຶ້ນ ໂອ້ຍ ມັນກໍຍັງຄາບເກົ່າໄວ້ຢູ່ເນາະ ອີຫ່ານີ້ວະເນາະ. ນັ້ນແຫຼະ. ມັນຟັງທຳນີ້ ເວລາຍາມມື້ແລງພະເພິ່ນຢູ່ໃນຖ້ຳເນາະ ເພິ່ນທຳວັດເດ້ຊັ້ນ ສຽງທຳວັດກໍມ່ວນໄປເລື້ອຍ ຈັບຈິດຈັບໃຈເຂົ້າໄປເລື້ອຍ ເພິ່ນກໍປ່ອຍຕີນອອກຕົວະ ຈາກການເກາະຜະໜັງຖ້ຳ ຕົກລົງມາ ມົງໜັງຫີນຕາຍຊ້ຳ. ສະໄໝຊຸມື້ນີ້ກໍຍັງມາເກີດເປັນພິກສຸ 500 ຈັ່ງຊັ້ນຕົວະ ປາດຸກໝູ່ນັ້ນ. ສະໄໝພະພຸດທະເຈົ້າກັດສະປະພຸ້ນເດ້ນັ້ນ ປາດຸກນັ້ນ. ພະເພິ່ນບວດໃໝ່ ເພິ່ນກຳລັງຝຶກຫັດທ່ອງກຸສະລາທຳມາ ກຸສະລາທຳມາ ເພິ່ນຝຶກຫັດເທດສະແດງທຳ. ພວກເຮົາເວົ້າເຂົ້າໃຈງ່າຍວ່າກຸສະລາທຳມາ ກຸສະລາທຳມາ. ປາດຸກຕົວນັ້ນມັນກໍເຟຍໄປຕາມເຮືອນັ້ນແຫຼະ ເຂົາກໍຂ້າມແມ່ນ້ຳແຫ່ງໜຶ່ງ ບໍ່ກວ້າງປານໃດດອກ ສ່ຳແມ່ນ້ຳຫ້ວຍບາງກໍນີ້ແຫຼະ. ມັນກໍຈື່ໄປ ພໍດີຄົນຫາປາສອມສັບຕາຍຊ້ຳ ໄປເກີດສະຫວັນແມ. ຊາດນີ້ກໍມາເກີດເປັນພິກສຸ ຜູ້ມັກນາງອັນສິລິມາ ທີ່ໂສເພນີ. ນັ້ນແຫຼະ ພະພຸດທະເຈົ້າຮູ້ຈັກອຸປະນິໄສ ເພິ່ນຮູ້ຈັກ ເພິ່ນກໍເລີຍເອົາ ຢ່າຝັງ ຢ່າເຜົາເດີ ປ່ອຍໄວ້ຫັ້ນຈັກສີ່ຫ້າມື້ ແນ່ ຈັ່ງເອີ້ນຄົນມາເພື່ອຊິສະແດງທຳ. ປາດຸກຕົວນັ້ນກໍມາເປັນພິກສຸຜູ້ກະສັນຢາກສຶກ ເພິ່ນບອກ ມຶງໄປນັ່ງຢູ່ຫັ້ນ ເອົາຫົວເຂົ່າຕິດເລີຍ ໄປຕົວະ ຢ້ານພະພຸດທະເຈົ້າ. ມັນກໍເໝັນຂຶ້ນວ່າຫັ້ນ ກໍດຽວກັບໜອງບົວະ ບົວະ ບົວະຂຶ້ນ ແມ່ນວ່າຊັ້ນ ຈັ່ງຊັ້ນແລ້ວ ເໝັນ ມັນກໍໃຄ່ຄວນພິຈາລະນາໃນກຸສົນ ແລະ ອະກຸສົນ ມັນກໍໃຄ່ຄວນໄປ ມັນກໍເຫັນອະນິດຈັງ ທຸກຂັງ ບັນລຸທຳເດ້ເນາະ. ນັ້ນແຫຼະ ນີ້ເວົ້າເລື່ອງສັດເດຍລະສານ ທຳບຸນໄດ້ບຸນ ມັນຢູ່ຕົງໃດ? ຢູ່ຕົງຈິດເດີ ຢູ່ຕົງຄວາມຄິດ ເຂົ້າໃຈບໍ່ລະ? ສ່ວນຮ່າງກາຍບໍ່ຕ່າງກັນດອກ ເຖິງເວລາກໍຕາຍເນົ່າເຜົາຖິ້ມເໝືອນກັນ ເໝັນເບິດ ຈັ່ງຊັ້ນແຫຼະ. ເຖິງເວລາມັນຕາຍ ມັນກໍຕາຍຖິ້ມຊື່ໆ ຮ່າງກາຍນີ້ເປັນຂອງກາງເດ້. ຮ່າງກາຍນີ້ເປັນ ພາໄປທາງບຸນກໍທຳບຸນເດ້ ພາໄປທາງບາບກໍທຳບາບເດ້. ຮ່າງກາຍບໍ່ໄດ້ກ່ຽວເປັນອັບພະຍາກະຕາເດ້ ຢູ່ໃນລະຫວ່າງກຶ່ງກາງເດ້ ຮູ້ຈັກບໍ່ລະ? ອາໄສກາຍນີ້ ນັ້ນແຫຼະ ຂຶ້ນຢູ່ກັບໂຕຈິດ ຄວາມຄິດ ຂຶ້ນຢູ່ກັບຄວາມຄິດພວກເຮົາ. ຄົນຕົກນະລົກບໍ່? ຫຼາຍກໍຫຼາຍເນາະ. ເປດບໍ່? ຫຼາຍ. ສັດເດຍລະສານບໍ່? ເຍອະ. ປຽບດຸດດັ່ງວ່າຂົນໂຄກັບເຂົາໂຄຫັ້ນເດ້ບາດນີ້ ເນຍ. ສັດທັງຫຼາຍຕາຍແລ້ວສ່ວນມາກໄປສູ່ອະບາຍະພູມແນ່ ແມ່ນບໍ່ຊັ້ນ? ພວກທີ່ໄປສະຫວັນເທົ່າກັບຂົນໂຄແນ່ ຈັ່ງຊັ້ນແລ້ວ ກໍທຽບເບິ່ງດູ ເຊື່ອຊິເປັນຄົນໃດຜູ້ໜຶ່ງເນາະ. ເຂົາງົວມີຈັກເຂົາ ສອງເຂົາ ມີຈັກຂົນແທັກຊີ? ໂອ້ຍ ກູກໍບໍ່ບອກມຶງຄືກັນນັ້ນແຫຼະ ມຶງຊິເອົານຳກູ ຂອງກູໄປຕອບ ມຶງບໍ່ໄປພິສູດເອົາເອງເນາະ. ຖ້າກູບອກ ມຶງກໍຊິເວົ້ານຳກູ. ຮູ້ບໍ່? ຮູ້. ບໍ່ຮູ້. ວ່າມຶງຊິເອົານຳກູນີ້ແຫຼະໄປເວົ້າ ກູເລີຍບໍ່ເວົ້າ. ນັ້ນແຫຼະ ຄືຈັ່ງອັນຖາມວ່າຂີ້ໄກ່ກືມີຈັກຂາເນາະ ມີຈັກຂາ? ເອົາ ບໍ່ຮູ້ ຈັ່ງຊັ້ນແຫຼະ. ໂອ້ ປານນັ້ນມາຮຽນສູງກວ່າກູອີກ. ມຶງຮຽນຢູ່ຊັ້ນທີ 3 ພຸ້ນ ໃນຕຶກນັ້ນນະ. ກູຍັງນັ່ງເກົ້າອີ້ຮຽນຢູ່ພື້ນຢູ່ເດ້ ໂຮງຮຽນກູບໍ່ທັນໄດ້ປານນັ້ນ. ຄືຖາມວ່າວັນເກີດເດ້ ຜູ້ໃດເກີດວັນໃດຮູ້ຈັກຢູ່ບໍ່? ເປັນຫຍັງຊິບໍ່ຮູ້ ວ່າເດ້ເນາະ. ມຶງຮູ້ຈັກບໍ່ວັນເກີດມຶງວັນໃດ? ມຶງຄືບໍ່ຖາມປູ່ໄຫວ? ແຕ່ຢາກຮູ້ກໍຖາມປູ່ໄຫວພຸ້ນຕົວະ. ຫຼາຍຄົນບໍ່ເຂົ້າໃຈເດ້. ເປັນຫຍັງຊິບໍ່ຮູ້? ເກີດວັນທີເທົ່ານີ້ ເດືອນນີ້ ວ່າ ພ.ສ. ນີ້ເນາະ. ຖ້າເຮົາຖາມວ່າໃຜບອກ? ພໍ່ກັບແມ່. ພວກພະຍາບານຂຽນໄວ້ຂໍ້ມືຊຸມື້ນີ້ເນາະ. ຈັ່ງຊັ້ນແລ້ວ ມັນຊິເຂົ້າໃຈບໍ່ລະ? ພວກບໍ່ເຄີຍຟັງນີ້ ລອງຖາມວ່າຮູ້ຈັກບໍ່ວ່າເຈົ້າຂອງເກີດ ເປັນຫຍັງຊິບໍ່ຮູ້? ເກີດວັນທີເທົ່ານີ້ ເດືອນນີ້ ພ.ສ. ນີ້ ໂລດເດ້. ນີ້ແຫຼະຄວາມລຶກລ້ຳຂອງປັນຍາຄົນ ຂອງຄວາມນັ້ນຄົນເນາະ. ຖຽງເຮົາອີກວ່າເຈົ້າຂອງຮູ້ແໝ. ຮູ້ເພາະວ່າໃຜນີ້ ເຮົາຖາມລຶກເຂົ້າໄປ ຮູ້ແຕ່ພໍ່ກັບແມ່ບອກ ພະຍາບານບອກເນາະ. ທີ່ຈິງເຮົາເກີດດ້ວຍຄວາມບໍ່ຮູ້ທັງນັ້ນແຫຼະ ບໍ່ຮູ້ວ່າຕົວເອງກຳລັງສະແຫວງຫາຫຍັງ. ເຮົາກຳລັງສະແຫວງຫາຫຍັງ? ຫາຄວາມສຸກແມ່ນບໍ່? ຫາຄວາມສົມຫວັງໃນຄວາມຢາກໄດ້ ແລະ ຢາກເປັນ ຢາກໄດ້ ຢາກດີ ຢາກມີ ຢາກເປັນແມ່ນບໍ່? ໄດ້ພໍຫຼືຍັງ? ພໍຫຼືຍັງຄວາມມີ? ພໍຫຼືຍັງຊັບສົມບັດທັງຫຼາຍ? ຂີ້ດິນຂີ້ດອນພໍຫຼືຍັງ? ສວນອ້ອຍສວນມັນພໍຫຼືຍັງ? ທອງຄຳພໍຫຼືຍັງ? ເງິນພໍຫຼືຍັງ? ລົດພໍຫຼືຍັງ? ຄັນເຈົ້າຊິມີມາກພຽງໃດກໍຊ່າງ ຖ້າບໍ່ຮູ້ຈັກຄຳວ່າພໍ ຈະຄິດວ່າຊິໄປຫາຄວາມສະຫງົບສຸກໄດ້ ແມ່ນບໍ່ລະ? ເຈົ້າຊິຄິດຫາຢູ່ເລີຍ ເຈົ້າພໍບໍ່ເປັນ ເຈົ້າຊິເອົາຫຍັງມາມີຄວາມສະຫງົບສຸກໄດ້ເນາະ? ແຕ່ລະມື້ແຕ່ລະເວັນ ເສດຖີລວຍໆ ຢູ່ທາງຊາອຸທີ່ເຂົາມີທອງ ເອົາທອງເຮັດລົດເນາະ. ບໍ່ເຫັນວ່າມັນໜຶ້ງທອງກິນດອກເນາະ ຄືກູເຄີຍເຫັນກິນເຂົ້າຄືກັນນີ້ແຫຼະ. ກິນແປ້ງມັນສຳປະຫຼັງສ່ຳຕົວະ ທຳມະດາບໍ? ກິນເຂົ້ານັ້ນແຫຼະ. ເຂົ້າເຮົາກໍວ່າເຂົ້າເຈົ້າເຂົ້າໜຽວ ເຂົ້າເຂົາກໍວ່າເຂົ້າບາລົງບາເລ່ເນາະ. ກໍກິນເຂົ້າຕົວະ ຊິໄປກິນແມ່ງຫຍັງແລ້ວ. ບັດນີ້ຄວາມພໍບໍ່ເປັນ ສັນສ້າງຫາອາວຸດ ຢາກຄວບຄຸມຄົນເດນີ້ເນາະ ຈະຄວບຄຸມຄົນຢູ່ໃຕ້ອຳນາດເຈົ້າຂອງເອງ ສ້າງອິດທິພົນຕ່າງໆເກີດຂຶ້ນ ໂດຍທາງທຸລະກິດກໍສ້າງ ເອົາໄປມາສ້າງເອົາຄົນຄຸມຄົນໃຫ້ຢູ່ໃນອຳນາດຂອງເຈົ້າຂອງເອງ. ນັ້ນແຫຼະຄືຄວາມບໍ່ຮູ້ຂອງເຂົາວ່າ ການກະທຳຂອງເຂົາທັງຫຼາຍເຫຼົ່ານັ້ນ ໃນຄວາມໂລບນີ້ ໂລບຢ່າງຈັດ ໂລບຢ່າງມະຫາໂຫດ ໂລບຢ່າງບໍ່ຮູ້ຈັກທີບຈັກແດນ ບໍ່ຮູ້ຈັກວ່າເປັນບຸນຫຼືເປັນບາບຊ້ຳ ແມ່ນບໍ່ລະ? ຜູ້ໃດຂັດຂວາງທຸລະກິດ ຂ້າ ນັ້ນ ຂ້າ ນັ້ນເປັນບາບແລ້ວ ແຕ່ວ່າເຂົາບໍ່ຮູ້ວ່າບາບ ແມ່ນບໍ່? ຖ້າເປັນອັນອື່ນໆ ເຂົາກໍວ່າພະເຈົ້າລ້າງໃຫ້ໄດ້ ພະເຈົ້າລ້າງບາບ ຫຼືພະເຈົ້າຮັບໃຫ້ ແມ່ນບໍ່? ເຂົາບໍ່ຮູ້ຈັກເດ້ ບາບແປວ່າຫຍັງ. ຄວາມກະວົນກະວາຍເຮົາຮ້ອນອັນໃດ ທີ່ທຳໃຫ້ຕົວເອງເກີດຄວາມວິຕົກ ຫວາດລະແວງ ຢູ່ໄມ່ເປັນສຸກ ມີຄວາມຄິດໃນການທີ່ເອົາຕົວເອງລອດພົ້ນຈາກຄວາມຜິດນັ້ນ ມັນລືມເປັນບໍ່? ເອົາ ສັນຍາອາລົມຕົວນີ້ ເຈົ້າຂອງເຮັດໄວ້ແລ້ວ ແມ່ນບໍ່ລະ? ນັ້ນແຫຼະບາບ ນັ້ນແຫຼະ ຄວາມຮູ້ສຶກນັ້ນນະ ນັ້ນແຫຼະຄືຄວາມຮູ້ສຶກຂອງສັດນະລົກ ທີ່ເຄີຍຂ້າໃຜໄວ້ ເຄີຍໂກງໃຜໄວ້ ນັ້ນແຫຼະສັດນະລົກ ເຄີຍນັ້ນໄດ້ ນັ້ນແຫຼະສັດນະລົກ ນັ້ນແຫຼະເປດ ນັ້ນແຫຼະຢາກຮູ້ວ່າເຈົ້າຂອງຊິເປັນ ໄປເກີດເປັນເປດ ເປັນສັດນະລົກ ຫຼືເປັນຄົນ ຫຼືເທວະດາທາງໃດ ກໍໃຫ້ຮູ້ຕອນມີຊີວິດຢູ່ນີ້ ກໍຟັງເອົາຕົວະ ແລ້ວກໍຍອມຮັບຄວາມຈິງບໍ່? ຄົນທີ່ໄປລັກຂອງຄົນໄວ້ ແມ່ນປີໜຶ່ງຜ່ານມາແລ້ວ ມັນກໍຈື່ໄດ້ຄືເກົ່າເດ້ ໄປເຫັນໜ້າເຂົາ ຫຼືເຈົ້າຂອງ ພີ່ນ້ອງຂອງທີ່ໄປລັກມານັ້ນ ແມ່ນບໍ່ລະ? ມັນກໍປາບຂຶ້ນມາຄືເກົ່າຕົວະ ສະດຸ້ງຫວັ່ນໄຫວຂຶ້ນມາທັນທີ ຈັ່ງຊັ້ນແຫຼ້ວ ຄືຍາຍອີ່ຫຍັງຕີນຈຸ່ມຫັ້ນລະ ລືມຊື່ອີກແລ້ວລະ ລາວໄປລັກປາຂ້ອນໄວ້ ລາວບໍ່ເຄີຍເວົ້າໃຜຟັງເລີຍ ແມ້ກະທັ່ງຜົວລາວ ເຮົາໄປທວງລາວຕິ ແຕ່ສະໄໝລາວພຸ້ນລະ ຍັງລ້ຽງລູກຢູ່ຫັ້ນ ແຕ່ວ່າລາວເຖົ້າ 80 ກວ່າແລ້ວ ຄັນເຮົາໄປເວົ້າ ໂອ້ຍ ຍາຍລັກປາຂ້ອນເດ້ ເຈົ້າໄປລັກປາຂ້ອນ ເຈົ້າເຮັດຈັ່ງຊີ້ ຈັ່ງຊີ້ ຈັ່ງຊີ້ ຫົວວ່າຊັ້ນ ທຳມະດາບໍ? ພໍແຕ່ເຮົາສະກິດປັບ ທຸກພາບ ທຸກພາບແຫ່ງຄວາມຊົງຈຳ ທຸກອາລົມຄວາມຮູ້ສຶກ ທຸກການກະທຳ ຜຸດຂຶ້ນມາເດ້ ນີ້ເຈົ້າຊິຢອງໄປແບບນີ້ ຢອງໄປແບບນີ້ ເຈົ້າ ອັນ ປາສູດໂຕນັ້ນມັນໃຫຍ່ ຕຣາບ ຕຣາບ ເຈົ້ານຳເອົາແຕ່ໂຕນັ້ນ ຈັກວ່າ ເຈົ້າກໍນຳເອົາ ຄຸບເອົາວ່າຊັ້ນ ເຂົາດຽວກໍໂຍະຂຶ້ນມາສ່ອງເບິ່ງ ຢ້ານຄົນມາເຫັນ ເຈົ້າກໍໝູບລົງເອົາອີກ ຟ້າວເອົາ ຟ້າວເອົາ ບັດນີ້ເຈົ້າກໍຖອຍຄືນມາໃນຮອຍເກົ່າເຈົ້າ ສຽງປາກໍຕຣາບຕຣາບ ຢາກໄປຢູ່ ຢ້ານເຂົາມາເຫັນ ຂຶ້ນມາ ເວລາເຈົ້າຖອຍຫຼັງຂຶ້ນມາ ເຈົ້າເອົາມືລູບ ລູບ ລູບ ລູບຮອຍຕີນ ຈັກວ່າລະ ເພາະວ່າລາວຕີນຈຸ້ມ ຈັກວ່າລາວຕີນໂຄ້ງໆ ຄົນບ້ານນັ້ນຊິມີຜູ້ດຽວຕີນແບບນີ້ ຜູ້ໃດກໍຊິຈື່ໄດ້ເບິດ ຖ້າເຫັນຮອຍນີ້ ຈັກວ່າ ລາວກໍເລີຍຕ້ອງເອົາມືລູບ ລູບ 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 ຈັ່ງຊັ້ນແຫຼ້ວ ບັດຊິຂຶ້ນຄັນນາ ຈົ້າກໍເອົາຫົວເຂົ່ານີ້ຂຶ້ນກ່ອນ, ເຈົ້າກໍເອົາຂຶ້ນມາແບບນີ້, ເຈົ້າກໍເອົາມືລູບ ແລ້ວເຈົ້າກໍດຶງເອົາຫຍ້າ ດຶງເອົາເຟືອງແຖວນັ້ນແຫຼະ ມາປົກໆໆໆຮອຍຕີນເຈົ້າ ແມ່ນບໍ່? ຫົວ ຍອມຮັບເດ້ ແມ່ນບໍ່ຊັ້ນ? ມັນຈື່ໄດ້ເບິດທຸກອະນຸຂອງຜູ້ເຮັດເອງຫັ້ນແໝ. ເຮົາກໍເວົ້າເດົາໄວ້ຈັ່ງຊັ້ນແຫຼະ ຖ້າເສືອກເປັນອີ່ຫຼີບາດນີ້ ໄປຖາມຄົນອື່ນ ເຈົ້າເວົ້າໃຫ້ເພິ່ນຟັງບໍ່ຊັ້ນ? ແມ້ກະທັ່ງຕົວເອງກໍບໍ່ເຄີຍເວົ້າໃຫ້ໃຜຟັງ. ຊິໄປຖາມຜູ້ໃດວ່າເຈົ້າເວົ້າເພິ່ນຟັງ? ເອົາ ແມ່ນມີຢູ່ບໍ່ ຄົນຊິໄປກ້າເວົ້າຄວາມເລວຂອງເຈົ້າຂອງໃຫ້ຜູ້ອື່ນຟັງ? ບໍ່ມີ ມີແຕ່ປິດບັງໄວ້ເນາະ ມີແຕ່ປິດບັງໄວ້ເດ້. ຫົວເດ້ບາດນີ້ ຄິດຫົວກໍຄິດພໍ້ ວ່າເຈົ້າຂອງກໍບໍ່ເຄີຍເວົ້າໃຫ້ຜູ້ໃດຟັງ ແມ້ກະທັ່ງຜົວເຈົ້າຂອງເອງເນາະ. ນັ້ນແຫຼະ ມັນບໍ່ລືມດອກແນວຈັ່ງຊີ້. ບາດນີ້ຖາມວ່າ ເວລາເຈົ້າໄປພໍ້ເຈົ້າຂອງນາເຂົານັ້ນ ເຈົ້າຄິດພໍ້ບໍ່? ຄິດພໍ້ແນ່ ແລ້ວກໍຄິດພໍ້ຕົວະບາດນີ້ ໄປພໍ້ໜ້າເຈົ້າຂອງນາ ຫຼືລູກເຈົ້າຂອງນາ ຫຼືພີ່ນ້ອງເຈົ້າຂອງນາກໍຊ່າງ ແຕ່ທີ່ຈິງກໍພີ່ນ້ອງກໍຄືລາວເອງນັ້ນລະ ຈັ່ງຊັ້ນເດ້. ຫົວສະອື່ນສະອອນ ນັ້ນແຫຼະ ຄືບັດນີ້ເພິ່ນຈຶ່ງຍອມຮັບ ເຂົ້າໃຈບໍ່? ຍອມຮັບ ໂອ້ຍ ແຕ່ກີ້ມັນກໍທຸກຢາກຍາກເນາະ ຢາກໄດ້ຢາກດີ ຢາກມີຢາກເປັນ ຫາຢູ່ຫາກິນ ລ້ຽງລູກລ້ຽງຫຼານ ລ້ຽງໃນທາງນີ້ມັນຜິດນະ ເຮົາກໍບອກ ຍອມຮັບແລ້ວ ຍອມແລ້ວ ຍອມແລ້ວ ຖ້າເຈົ້າຢາກພົ້ນຜິດໄດ້ ເຈົ້າຕ້ອງຢູ່ກັບລົມຫາຍໃຈ ຈັກວ່າລະ ສອນໃຫ້ພາວະນາຕົວະບາດນີ້ ຢ່າໄປຄິດມັນຂຶ້ນມາ ເພາະວ່າເຈົ້າບໍ່ຄິດກໍຊ່າງ ຂ້ອຍຄົ້ນຂອງເຈົ້າຂຶ້ນມາໃຫ້ໄດ້ນະ. ນີ້ແຫຼະຈຶ່ງບອກວ່າ ອຳນາດແຫ່ງພຸດທະ ທີ່ຄົນຝຶກຫັດດີແລ້ວມັນຮູ້ ເມື່ອຮູ້ແລ້ວ ກໍຊີ້ຄວາມຜິດໃຫ້ເຈົ້າສຳນຶກຜິດດ້ວຍຕົວເຈົ້າເອງ ນີ້ແຫຼະຮຽກວ່າຜູ້ຊີ້ຂຸມຊັບ ຢາກວ່າລະ ຂຸມຊັບນີ້ບໍ່ແມ່ນຊັບສົມບັດເງິນທອງຢ່າງອື່ນ ເປັນອະລິຍະຊັບ ເປັນຫົນທາງແຫ່ງຄວາມບໍ່ບຽດບຽນອີກ ນັ້ນແຫຼະ. ແລ້ວກໍຝຶກຫັດນຳ ແລ້ວກໍມາຊຸມື້ ຟັງຊຸມື້ ເຮັດຕາມໄປເລື້ອຍຈົນຕາຍພຸ້ນລະ. ນັ້ນແຫຼະ ຜູ້ໃດຢາກພົ້ນຈາກກຳເກົ່າເດີ ຢ່າຄິດເຖິງເລື່ອງເກົ່າໆ ຕ້ອງມີວິທີໃນການທີ່ຊິບໍ່ຄິດເຖິງເລື່ອງເກົ່າໆ ບໍ່ຊັ້ນພວກເຈົ້າກໍນຳກັບມາສະສາງຂອງເກົ່າອີກ ຈັກບໍ່ລະ? ກັບມາເພື່ອຊິເຮັດອັນເກົ່າໆເດີມໆ ທີ່ເຈົ້າຂອງເຄີຍເຮັດໄວ້ ເພາະວ່າພວກເຈົ້າຍັງມີຄວາມປາດຖະໜາຢູ່ເນາະ. ວິທີມັນກໍບອກຊຸມື້ເດ້ລະ ຊົງຊານຈະເລີນຊານດ້ວຍສະຕິປັດຖານສີ່ ອາໄສອານາປານະສະຕິ ລົມຫາຍໃຈເຂົ້າອອກ ແລ້ວກໍຢູ່ກັບຄວາມຮູ້ສຶກໃນກາຍ ນີ້ ນິ້ມນວງຢູ່ກາງຫົວກາງໜ້າຜາກກໍວ່າໄປ ນີ້ ເຮັດຢູ່ຫັ້ນແຫຼະ. ຜູ້ໃດບໍ່ເປັນກໍມາຝຶກເອົາຕົວະ ມັນມີອານິສົງມາກກະດອກ. ເວລາໃດຂະນະໃດຄູໃດນີ້ ທີ່ເຮົາເປັນຜູ້ມີຄວາມຮູ້ສຶກຢູ່ກັບລົມຫາຍໃຈເຂົ້າແລະອອກ ເວລານັ້ນຂະນະນັ້ນ ສິນກໍຢູ່ຫັ້ນ ທານກໍຢູ່ຫັ້ນ ຄວາມສະຫງົບກໍຢູ່ຫັ້ນເດ້. ນັ້ນແຫຼະ ຈັ່ງວ່າເຮັດເອົາຕົວະ. ກິນໂຄກກ່ອນ ຄົນລຸ້ນໃໝ່ ບໍ່ແມ່ນຄົນເກົ່າປານໃດເດ້ ຄົນລ້ຳສະໄໝ ໄມ່ໃຊ່ລ້າເນາະ. ໂອ້ຍ ເອື້ອມໜ້ອຍ ຫາມຶງກິນບໍ່ຫຼາຍ ກິນໂຄກໂຊ. ທຳມະມັນເປັນຂອງລ້ຳສະໄໝເດ້ ມັນລ້ຳໄປຮອດຂ້າງໜ້າເທົ່າໃດປີເທົ່າໃດຊາດກໍຈັ່ງໄດ້ເດ້ ຜູ້ຝຶກເປັນແລ້ວ ເຂົ້າໃຈບໍ່ລະ? ບໍ່ແມ່ນລ້າສະໄໝເກົ່າຄຳຄຶເດ້ ເກົ່າຄຳຄຶພວກເຈົ້າທ່ຽວເກີດທ່ຽວຕາຍຢູ່ຫັ້ນ ລ້າສະໄໝພວກເຈົ້າວຽນວ່າຍຂຶ້ນມາ ມື້ນີ້ເຮັດຫຍັງໄວ້ ມື້ອື່ນ ຖ້າພວກເຈົ້າຍັງຕື່ນຂຶ້ນມາຢູ່ ກໍກັບໄປເຮັດອັນເກົ່ານັ້ນເດ້ ລ້າສະໄໝບໍ່ລະ? ສ່ວນທຳມະນີ້ບໍ່ໄດ້ເຮັດອັນເກົ່າເດ້ ຮູ້ຈັກບໍ່ລະ? ບໍ່ມີແນວເຮັດຊະດ້ວຍຊ້ຳໄປ ຮູ້ຈັກບໍ່ນີ້? ບໍ່ໄດ້ມີຄວາມຫ່ວງ ບໍ່ໄດ້ມີຄວາມກັງວົນກັບສິ່ງໃດເດ້ ບໍ່ໄດ້ມີງານທີ່ມາຄ້າງຄາເດ້ ເບິດງານ ຮູ້ຈັກບໍ່? ເບິດງານ ນັ້ນແຫຼະ ມັນບໍ່ມີແນວຢາກໄດ້ແລ້ວ ມັນກໍເບິດທັງຕົວເນາະ. ລົດໄມ່ຫວານ ທານກໍງ່າຍຢູ່ນະ ຕາສິນ. ມີເງິນແສນເງິນລ້ານກໍບໍ່ມີຄວາມໝາຍ ຫາກຮ່າງກາຍບໍ່ແຂງແຮງ ແມ່ນບໍ່ລະ? ຢາໝ່ອງຕາລິນຖືລູກທໍ້. ນັ້ນແຫຼະ ຜູ້ໃດເຂົ້າເຖິງຄວາມຈິງແລ້ວ ກໍຝຶກຫັດປະຕິບັດເອົາເອງ ແມ່ນບໍ່ຊະ? ບໍ່ມີຜູ້ໃດຝຶກຫັດປະຕິບັດໃຫ້ເຈົ້າຂອງໄດ້ເດ້ ຖ້າບໍ່ແມ່ນເຈົ້າຂອງເຮັດເອົາເອງແໝ. ເວລາໃດຂະນະໃດຊິຢູ່ກັບລົມຫາຍໃຈ ທານກໍຢູ່ຫັ້ນ ສິນກໍຢູ່ຫັ້ນ ຄວາມສະຫງົບກໍຢູ່ໃນຫັ້ນເດ້ ທານ ສິນ ພາວະນາ ຫຼືປັນຍາກໍຢູ່ໃນຫັ້ນເບິດ. ບາລະມີ 10 ກໍລວມຢູ່ໝ່ອງດຽວ ຢູ່ແຄ່ພຽງລົມຫາຍໃຈນີ້ໜຶ່ງເດ້. ທານ ສິນ ເນກຂະມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານ ເມດຕາ ແລະ ອຸເບກຂາ ລວມຢູ່ໃນຄວາມຮູ້ສຶກໃນລົມຫາຍໃຈນີ້ໜຶ່ງເດ້. ທານຫຍັງ? ກະທານການຂ້າສັດ ທານການລັກ ທານການປະພຶດຜິດໃນກາມ ທານສິນຫ້ານັ້ນແຫຼະ ຈັກບໍ່ລະ? ຈັ່ງຊັ້ນຕົວະ ຄວາມຄິດຂອງເຮົາບໍ່ໄດ້ໄປຄິດຢາກທຳລາຍຜູ້ໃດ ມັນບໍ່ມີຄວາມຄິດ ນັ້ນແຫຼ້ວ ກໍເລີຍເອີ້ນທັງສິນທັງທານທັງທຸກຢ່າງກໍຢູ່ໃນຫັ້ນເບິດແລ້ວ. ແລ້ວຜູ້ໃດທຳອານາປານະສະຕິ ລົມຫາຍໃຈເກີດຄວາມຊິນຊຳນານ ທຳບ່ອຍທຳມາກ ເກີດຄວາມເຄີຍຊິນແລ້ວ ຈັ່ງຊີ້ ຝຶກຕົນເອງຢ່າງຍິ່ງยวດໄປດີແລ້ວ ໄດ້ອະລະຫັນຕະຜົນໃນຂະນະທີ່ມີຊີວິດຢູ່ສ່ຳຕົວະ. ນັ້ນແຫຼະ ຖ້າຢາກຮູ້ວ່າເຈົ້າຂອງຊິເປັນຫຍັງບໍ່ເປັນຫຍັງ ກໍຮູ້ຕອນມີຊີວິດນີ້ເດ້. ແມ່ນຂະນັ້ນ ບໍ່ໄດ້ໃນຂະນະທີ່ມີຊີວິດຢູ່ ກໍໄດ້ບາດຊິຕາຍເດ້. ບໍ່ແມ່ນທຳມະດາເດ້ ຝຶກອານາປານະສະຕິເດີພວກເຈົ້າ. ຝຶກເອົາໄວ້ຕອນນີ້ ຫຼືຜູ້ທີ່ປ່ວຍແລ້ວກໍຕາມ ກໍຝຶກໄປແຕ່ຕອນນີ້ແຫຼະ. ບາງທີແຄ່ອາທິດດຽວກໍໄດ້ເດ້ ຈັກບໍ່ລະ? ຢູ່ກັບລົມຫາຍໃຈ ຟັງທຳໄປພ້ອມ ໃຄ່ຄວນຍອມຮັບຄວາມເປັນຈິງ. ມັນແມ່ນຄວາມເພິ່ນເບິດ ຍອມຮັບ ເກີດຄວາມປຶ້ມປີຕິ ນ້ຳຕາໄຫຼ ເລິກເຊິ່ງໃນປະສົບການຊີວິດຈິງຂອງເຈົ້າຂອງ ກັບສິ່ງທີ່ເພິ່ນສອນເຈົ້າຂອງເອງ ເຂົ້າໃຈບໍ່ລະ? ເພິ່ນບອກທາງໃຫ້ແລ້ວຢູ່ ແລ້ວມັນກໍບໍ່ມຸ່ງໝັ້ນຢ່າງອື່ນ ບັດນີ້ຈະມຸ່ງໝັ້ນຢູ່ກັບລົມຫາຍໃຈ ຟັງທຳພ້ອມ ຕາຍໄປກັບລົມຫາຍໃຈພ້ອມ ໄດ້ອະລະຫັນເລີຍກໍມີເດ້. ແມ່ນບໍ່ໄດ້ອະລະຫັນກໍໄດ້ອະນາຄາມີ ເປັນຈັ່ງຊີ້ເດ້ບາດນີ້ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ເຮັດເອົາຕົວະ ມັນບໍ່ມີໃຜເຮັດໃຫ້ໃຜໄດ້ແໝ. ຕາບໃດທີ່ບໍ່ເຖິງພະນິບພານ ກໍຍັງທ່ຽວເກີດທ່ຽວຕາຍຢູ່ນີ້ຕົວະ. ພວກເຈົ້າບໍ່ວາງຕັນຫາ ແລະ ອຸປາທານໜຶ່ງແໝ. ພະນິບພານຄືບໍ່ມີຄວາມຢາກໜຶ່ງເດ້ລະ. ບໍ່ແມ່ນຂອງຍາກເນາະ. ມັນຍາກເພາະມັນຄິດເອົາ ຄິດເອົາ ປຸງແຕ່ງໄປ. ພາວະນາຕ້ອງມີຊຸດຂາວ ຕ້ອງອັນນັ້ນອັນນີ້ສາລະພັດ ຕ້ອງພິທີ ຕ້ອງຍົກຄູ ຕ້ອງຖືຂັນ ສາລະພັດ ນີ້ແມ່ນບໍ່ລະ? ຕ້ອງເດີນຈົງກົມແບບນັ້ນ ຕ້ອງເຂົ້າເວລາ ເຂົ້າຄອດເຂົ້າເຄບເນາະ. ບັດກິເລດຕັນຫາເກີດນະ ບັດຄວາມຢາກໄດ້ໃນຊັບສິນສົມບັດຕ່າງໆເກີດນະ ມັນຄືບໍ່ໄດ້ເຂົ້າຄອດ ມັນຄືບໍ່ສະມາທານ ມັນຄືບໍ່ໃສ່ຊຸດຂາວເນາະ ມັນກໍປຶ້ງຂຶ້ນມາໂລດ ສູນໃສ່ກັນໂລດ. ນັ້ນແຫຼ້ວ ແຕ່ວິທີທີ່ງ່າຍເພິ່ນກໍບອກແລ້ວ ນຶກເຖິງລົມຫາຍໃຈປັບ ຄິດຮອດລົມຫາຍໃຈແດ່ ຄິດເຖິງລົມຫາຍໃຈແດ່ ແລ້ວກໍທຳຄວາມຮູ້ສຶກຈາກຄວາມລົມເຂົ້າລົມອອກ ນີ້ເດ້ ມັນກໍມາດັບ ຕັດຄວາມຄິດອອກ ຈາກຄວາມຢາກໄດ້ຢາກດີຢາກມີ ເປັນຄວາມປຸງແຕ່ງໄປບໍ່ໄດ້ ອາລົມບໍ່ເກີດ ມັນກໍດັບໄປເດ້ນັ້ນນະ ຈັກບໍ່ລະ? ເຮັດໄປເລື້ອຍໆ ຕະ ເວົ້າງ່າຍໆ ແຕ່ເຮັດຍາກເນາະ. ເຮັດຍາກສຳລັບຄົນທີ່ບໍ່ຄິດທີ່ຊິເຮັດ ງ່າຍສຳລັບຄົນທີ່ຄິດທີ່ຊິເຮັດ ມີຄວາມພໍໃຈ ໃຊ່ບໍ່ລະ? ມີສັນທະ ຄວາມພໍໃຈ ມີຄວາມພຽນພະຍາຍາມ ຄືວິລິຍະ ເອົາໃຈໃສ່ຈົດຈ່ອ ຈິດຕະ ມີວິມັງສາ ຄວາມເລືອກເຟ້ນ ຄວາມຄັດເລືອກສອບຖາມນັ້ນນີ້ ແມ່ນບໍ່ລະ? ສັນທະ ວິລິຍະ ຈິດຕະ ວິມັງສາ ມັນກໍເກີດກາຍເປັນນັດຖິ ມີຄວາມຍິນດີ ມີຄວາມພໍໃຈ ສັນທັດສະຫານິ ນັດຖິ ທຳມະເທສະນາຍະຫານິ ຍິນດີໃນການທີ່ຊິຟັງຕົວະ ບາດນີ້ ຈັກບໍ່ລະ? ໃຄ່ຄວນພິຈາລະນາຕາມຄວາມເປັນຈິງ ນັດຖິ ວິລິຍັດສະຫານິ ພຽນພະຍາຍາມໃນຕົນ ນັດຖິ ເນີ້ຍ ເມື່ອຄວາມພຽນພະຍາຍາມແລ້ວ ມັນກໍວິປັດສະນາຍະຫານິ ໝາຍເຖິງຮູ້ຕາມຄວາມເປັນຈິງ ເຂົ້າໃຈແລ້ວ ແຈ່ມແຈ້ງແລ້ວ ຮູ້ທຳແລ້ວ ເຂົ້າຕາມຄວາມເປັນຈິງແລ້ວ ຈັກບໍ່ລະ? ນັດຖິສະມາທິທັດສະຫານິ ຈິດກໍຕັ້ງໝັ້ນແລ້ວ ເນີ້ຍ ຕັ້ງໝັ້ນຄືຕ້ອງບໍ່ຫວັ່ນໄຫວໃນໂລກະທຳ ເນີ້ຍ ຈັກບໍ່ລະ? ໃຜດ່າ ໃຜເວົ້າຄວາມນັ້ນຄວາມນີ້ ໃຜຍົກຍ້ອງກໍຊື່ໆ ຮູ້ ມັນກໍນັດຖິວິມຸດຕິຍາຫານິຫັ້ນຕົວະ. ແລ້ວກໍປະກອບ ນັດຖິທະວາ ນັດຖິລະວາ ນັດຖິອະພູຕັງ ນັດຖິເວຄາຍິຕະຕັງ ນັດຖິພະຍາວັດຕະມະໂນ ສຸດທ້າຍແລ້ວມັນນະ ນັດຖິອະປະຕິສັງຂາຣູເປຂາ ປ່ອຍວາງຈາກສັງຂານທັງຫຼາຍທັງປວງ ຫາປະມານບໍ່ໄດ້ ຮູ້ຈັກບໍ່ລະ? ຮູ້ຈັກອະປະບໍ່? ຫາປະມານບໍ່ໄດ້ນັ້ນແຫຼະ ອະປະ ສັງຂາຣູເປຂາ ເຂົ້າໃຈບໍ່ບາດນີ້? ປ່ອຍວາງໃນແມ້ກະທັ່ງຄວາມຄິດ ເຂົ້າໃຈບໍ່? ປ່ອຍອອກເບິດແລ້ວ ນັ້ນແຫຼະ. ນັດຖິທະວາ ແມ່ນຫຍັງ? ກໍຮູ້ໃນອາຍະຕະນະ 12 ນັ້ນແຫຼະ. ໂອ້ຍ ຈັກຊິເວົ້າໄປຫຍັງດອກ ຈັກຊິເວົ້າໄປຫຍັງ ພໍສ່ຳນັ້ນແຫຼະເນາະ. ແຄ່ຄິດເຖິງຫູດັງຊື່ໆ ມື້ໜຶ່ງ ມື້ໜຶ່ງມັນພໍ 5 ນາທີບໍ່ວະ? ເອົາຕໍ່ກັນລະ ຢາກວ່າເອົາຕໍ່ກັນໃນເບິດມື້ນັ້ນແໝ ເອົານີ້ຈັກ 2 ວິນາທີ ຖ້ຽວນີ້ຈັກ 3 ວິນາທີນີ້ແໝ ເນາະ. ເອົາຖ້ຽວນີ້ຈັກນາທີໜຶ່ງ ໂອ້ ໂດນຄັກເລີຍ ໃຈຊິຂາດ ເຊົາໆ ເນາະ. ອີ່ຫຼີນັ້ນແຫຼະ ມັນຊິສ່ຳໃດໂດນີ້ ອັນນັ້ນ ນັ້ນແຫຼະ. ຢ່າລືມວ່າເຮົາຕ້ອງເປັນປະທານຕົວເອງ ເຮົາຕ້ອງເປັນຜູ້ນຳຕົນເອງ ໃຈເປັນໃຫຍ່ ໃຈເປັນປະທານ ເຈົ້າຂອງໄດ້ນຳເຈົ້າຂອງເອງ ຄວາມຄິດນັ້ນແຫຼະ. ທຸກຄົນຕ້ອງມີຄວາມເຫັນຕາມຄວາມເປັນຈິງ ແລະ ຖືກຕາມຄວາມເປັນຈິງແລ້ວ ບໍ່ໂດນບໍ່ນານດອກ. ມັນຊິມີຄວາມພຽນ ຄວາມພະຍາຍາມ ມັນຊິມີຄວາມພໍໃຈໃນການຊິປະຕິບັດນະ ເຮັດໄປເລື້ອຍໆ ເລື້ອຍໆ. ເຮົາກໍເລີ່ມຈາກໜຶ່ງກ່ອນລະເວີຍເນາະ. ເຫດແຫ່ງເກີດກຳລັງໃຈອັນເດັດດ່ຽວເດັດຂາດ ເພິ່ນເລີຍເອີ້ນບາລະມີ 10 ຢ່າງ ທານ ສິນ ເນກຂະມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານ ເມດຕາ ແລະ ອຸເບກຂາ ນີ້ 10 ຢ່າງ. ບາດນີ້ ທານກໍເພາະວ່າເບິ່ງຄວາມເຫັນແກ່ຕົວຂອງເຈົ້າຂອງ ມັນຍັງເປັນເຈົ້າຂອງຢູ່ບໍ່? ມັນຍັງແລກຂອງຢູ່ບໍ່? ຍັງຢາກນັ້ນ ກູທານເຮັດຫຍັງນີ້? ທານເພາະວ່າຫຍັງນີ້? ເຮົາໃຫ້ຄົນອື່ນນີ້ ຊ່ອຍເຫຼືອຄົນອື່ນນີ້ ເພື່ອຊິໃຫ້ເຂົາມາຊ່ອຍຄືນບໍ່? ຫຼືເພື່ອຊິແລກນັ້ນແລກນີ້ບໍ່? ແມ່ນບໍ່ລະ? ນັ້ນ ສິນຄືຫຍັງ? ຖ້າເຮົາເຫັນຕາມຄວາມເປັນຈິງໄດ້ແລ້ວ ຜູ້ໃດກໍຮັກເຈົ້າຂອງເນາະ. รักใดที่จะเสมอด้วยรักตนเป็นไม่มี ถ้าเรารักตัวเองจริงๆ แล้วเราก็ไม่ควรทำร้ายบุคคลใดเลย แม้ทั้งมนุษย์และอมนุษย์ ແນ່ ເນກຂະມະກໍຄຸມຕົວເອງຕົວະ ບາດນີ້ ມັນກໍເປັນປັນຍາຂຶ້ນມາ ເຫັນຕາມຄວາມເປັນຈິງ ຮອບຮູ້ໃນກອງສັງຂານ ສິ່ງທັງຫຼາຍທັງປວງນັ້ນ ລ້ວນແຕ່ເປັນເຄື່ອງປະກອບກັນຂຶ້ນ ແລ້ວກໍແຕກດັບເສື່ອມທຳລາຍທັງນັ້ນ ແນ່ ກໍເຫັນຕາມນີ້ ໄມ່ມີອະໄລຈີລັງຢັ້ງຢືນ ມີແຕ່ຄວາມເກີດຂຶ້ນ ແລ້ວກໍຄວາມດັບໄປເທົ່ານັ້ນ ຜູ້ໃດຍຶດຜູ້ນັ້ນທຸກ ແນ່ ກໍເຫັນອະນິດຈັງ ທຸກຂັງ ອະນັດຕາ ກໍວ່າໄປ ຈັ່ງຊັ້ນແລ້ວ ມັນກໍມີຄວາມພຽນພະຍາຍາມຕັ້ງໃຈໃສ່ເຈົ້າຂອງເອງຕົວະ ມຸ່ງໝັ້ນສູ່ຈຸດໝາຍຕົວະ ບາດນີ້ ແມ່ນບໍ່ລະ? ນັ້ນແຫຼະ ວິລິຍະ ຂັນຕິ ສັດຈະ ອະທິຖານ ເມດຕາ ແລະ ອຸເບກຂາ ມັນກໍເລີ່ມຈາກກ້າວແລກທີ່ກ້າສາກ່ອນຕົວະ. ຫົນທາງນີ້ວ່າແຕ່ຜູ້ໃດເດີນໄປ ຖ້າເດີນໃຫ້ສຸດທາງໄດ້ແນ່ນອນ ເຂົ້າໃຈບໍ່? ແຕ່ວ່າສ່ວນມາກມັນບໍ່ເດີນສຸດທາງ ມັນຖິ້ມລົງໄລຍະກາງທາງເນາະ. ແຫຼະຄືຄວາມຜິດພາດ. ຢ່າດູຖູກຄວາມສາມາດຂອງຕົນ. ທຸກຄົນມີຄວາມສາມາດເບິດເດ້. ຄວາມພ່າຍແພ້ອັນຍິ່ງໃຫຍ່ ຄືຄວາມພ່າຍແພ້ແກ່ຄວາມສາມາດຂອງຕົນ. ເຂົ້າໃຈບໍ່ລະ? ທຸກຄົນມີຄວາມສາມາດສະເໝີກັນເບິດເດ້ບາດ. ຊິໄປຍົກແມ່ນແລ້ວ ເພິ່ນບາລະມີສູງວ່າຊັ້ນ. ສູງເພິ່ນກໍເຮັດເອົາ ເຈົ້າຂອງກໍເຮັດໄດ້. ໂຫ ຄົນຄືກັນມັນເປັນຫຍັງຊິເຮັດບໍ່ໄດ້ ແມ່ນບໍ່ຊັ້ນ? ແລ້ວກໍເອົາມານະລະ ອະທິຖິມານະນັ້ນລະເວີຍ ແມ່ນບໍ່ຊັ້ນ? ເອົາຕັນຫາລະຕັນຫາ ຮູ້ຈັກບໍ່ນີ້? ນັ້ນແຫຼະ ຕັນຫານີ້ມັນຄົນລະກັນ ເຂົ້າໃຈບໍ່? ເອົາຕັນຫາລະຕັນຫາ ເອົາມານະລະມານະ ເຂົ້າໃຈບໍ່ນີ້? ເອົາທິດຖິລະທິດຖິນັ້ນເວີຍ. ໄປອ່ານເບິ່ງເອົາເດີເວີຍ ແປອີກເດ້ບາດນີ້ເນາະ. ທັກສິນ ມຶງເຂົ້າໃຈບໍ່? ເອົາທິດຖິລະທິດຖິ ແມ່ນບໍ່ຊັ້ນ? ໂອ້ຍ ກໍເອົາສຳມາທິດຖິນັ້ນແຫຼະ ໄປລະມິດສາທິດຖິ ເຂົ້າໃຈບໍ່ລະ? ກໍໄລ່ໄປຈັ່ງຊີ້ຕົວະ. ເອົາຄວາມເຫຍື່ອຍິ່ງຖືຕົນທະນົງໂຕວ່າເພິ່ນເຮັດໄດ້ ກູກໍເຮັດໄດ້ ກູກໍທະນົງຕົນ ເຈົ້າກໍເຮັດໄປຕົວະ ແມ່ນບໍ່ຊັ້ນ? ເອົາມານະລະມານະ ຈັກວ່າ ບໍ່ແມ່ນເອົາມານີມາລະມານະເດ້ ມັນຊິເປັນປີຕິຊູໃຈ ແລະ ເຈົ້າແກ່. ຕາຈິນຮູ້ຈັກບໍ່? ຈັກຊູໃຈບໍ່? ແມ່ນຫຍັງເອົາ? ແມວຕົວະຊູໃຈ ແມ່ນບໍ່ຊັ້ນ? ເຈົ້າແກ່ເດ້ຊັ້ນ? ກວາງຕິ? ກະມ້າຕົວະເຈົ້າແກ່ກໍເລີຍເນາະ. ບໍ່ຊັ້ນເຈົ້າຊິຖືກແກ່ໄປແກ່ມາເດ້ ຊິບອກໃຫ້ ລາກຕະຫຼາດຕະຫຼາດ ນັ້ນແຫຼະ. ທຸກຄົນເປັນຜູ້ນຳຕົນເອງ ບໍ່ມີສິ່ງສັກສິດໃດໆທັງສິ້ນ ອິນພົມຍົມຍັກ ແມ່ນເຂົາຊິມີຈິງ ແຕ່ເຂົາກໍດົນບັນດານຫຍັງບໍ່ໄດ້. ທຸກຄົນທີ່ສົມຫວັງໄດ້ ກໍເພາະວ່າຄວາມພຽນພະຍາຍາມຂອງເຈົ້າຂອງເອງ ດ້ວຍມານະຂອງເຈົ້າຂອງເອງ ຈັກບໍ່ລະ? ເຮົາກໍເຮັດໄປຕັ້ງນີ້ເທົ່າຕາຍ ມັນຊິບໍ່ໄດ້ບໍ່ວະ ເນາະ? ເຮັດໄປລະເວີຍ. ຕອນນີ້ພວກບໍ່ທັນໄດ້ອາດສາມາດຊິຕັດສິນກວດໄດ້ ກໍສະສົມໄປສາກ່ອນຕົວະ ແມ່ນບໍ່ລະ? ບໍ່ສະສົມມັນຊິໄດ້ບໍ່? ເງິນ 100 ໜຶ່ງ ຖ້າຂາດຢູ່ 2 ບາດ ມັນກໍບໍ່ແມ່ນ 100 ເດ້ລະ ເນາະ. ຈັ່ງຊັ້ນແລ້ວ ເອີ້ນວ່າທຸກຄົນມີສິດສະເໝີກັນເບິດ. ທຳມະນີ້ບໍ່ແຍກແຍະ ບໍ່ໄດ້ແຍກວ່າຊົນຊາດ ແລະ ປະເທດໃດ ບໍ່ມີສາສະໜາເດ້. ກໍຊິພູດເຖິງຄຳວ່າສາສະໜາແລ້ວ ແມ່ນບໍ່ຊັ້ນ? ທຳມະນີ້ບໍ່ຕ້ອງໄປວ່າ ຕ້ອງເປັນຂອງສາສະໜາພຸດເທົ່ານັ້ນກໍບໍ່ແມ່ນ ຕ້ອງຄຣິດເທົ່ານັ້ນກໍບໍ່ແມ່ນ ຮິນດູ ຊິກ ໂປຣເຕສຕັນ ອີ່ຫຍັງກໍບໍ່ແມ່ນ ບໍ່ແມ່ນເລີຍ. ຄືໃຈເຮົາເອງ ຈັກບໍ່ນີ້ ແຫຼະ. ທຳມະນີ້ເກີດແກ່ເຈັບຕາຍສະເໝີກັນ ບໍ່ໄດ້ເລືອກຊົນຊາດ ແລະ ສາສະໜາໃດທັງສິ້ນ. ນີ້ຄືທຳມະ ນີ້ຄືຄວາມຈິງ. ທຸກຊີວິດສັບພະສັດເກີດແລ້ວກໍແກ່ເຈັບຕາຍເໝືອນກັນ. ນ້ຳຮ້ອນລວກກໍຮ້ອນເໝືອນກັນ ຈັກບໍ່ລະ? ຫິວເໝືອນກັນ. ບຸກຄົນທີ່ຮັກພັດພາກຈາກໄປ ຫຼື ຕາຍຈາກບຸກຄົນທີ່ຮັກ ກໍທຸກເໝືອນກັນອີກ. ບໍ່ໄດ້ກ່ຽວກັບສັດກັບຄົນພ້ອມເດ້ ແມ່ນບໍ່ລະ? ນັ້ນແຫຼ້ວ ນີ້ຄືທຳມະສະເໝີກັນ. ຄືເອີ້ນວ່າຄວາມຈິງ ຄວາມຈິງຂອງແຕ່ລະຄົນທີ່ວຽນວ່າຍຕາຍເກີດ ອີ່ຫຍັງເປັນຕົວຮ້າຍກາດກວ່າໝູ່? ເອົາ ລາຄະ ກາມະລາຄະເນາະ ຄວາມຍິນດີພໍໃຈ ເຮັດໃຫ້ເຮົາສ້າງໂລກ ສ້າງຄວາມລ່ຳຄວາມລວຍ ສ້າງກຽດຕິຍົດ ສ້າງສັກສີ ສ້າງອີ່ຫຍັງກໍບໍ່ຮູ້ລະ ເຍອະແຍະມາກມາຍ ນັບປະມານບໍ່ໄດ້ ກິເລດພັນຫ້າ ຕັນຫາ 108 ກາມະລາຄະນີ້ເດ້ ຮຽກວ່າລະ ເລື່ອງຜົວເລື່ອງເມຍນີ້ແຫຼະ ມັນພາກັນສ້າງຢູ່ດຽວນີ້. ຖ້າຜູ້ໃດເຫັນໂທດ ກໍຂົ່ມຕົນເອງຊັ້ນຕົວະເນາະ. ເອົາ ຜົວກັບເມຍເອົາກັນແລ້ວບໍ່ນອນນຳກັນບໍ່ມີດອກ ແມ່ນບໍ່? ມີແຕ່ໃນຕຳລາຫັ້ນແຫຼະ. ລືສີດາບົດເປັນພໍ່ເປັນແມ່ຂອງສຸວັນນະສາມ ຕໍ່ມາກໍມາເປັນປິບພະລິມະນົບ ຕະຫຼອດທັງນາງພັດຕະກາບິລານີນີ້ ວ່າເປັນຜົວເປັນເມຍໄດ້ບໍ່ນອນນຳກັນເນາະ. ເນຍ ເຂົາເຈົ້າກໍຂ້າມໄດ້ງ່າຍໆ ເຂົາເຈົ້າບໍ່ສ້າງບ້ານສ້າງເຮືອນອີກແລ້ວ. ແຕ່ວ່າຜູ້ໃດຊິນອນນຳກັນ ຢູ່ນຳກັນຢູ່ ທີແລກກໍຢູ່ນຳພໍ່ເຖົ້າແມ່ເຖົ້າເນາະ ຕາສິນ ຢ້ານພໍ່ເຖົ້າແມ່ເຖົ້າໄດ້ຍິນກໍເຮັດຄ່ອຍໆ ເອົາແບບວ່າ ນະ ໄດ້ອອກໄປຫາສ້າງບ້ານເອົາເອງ ເຮັດເຮືອນເອົາເອງ ແລ້ວກໍຢາກມີທີ່ດິນກິນເອົາເອງ ເພາະວ່າເຮັດໄປນັ້ນກໍ ຖ້າພໍ່ເຖົ້າແມ່ເຖົ້າ ໄປແມ່ນນາສູເດ້ ແຕ່ຍາມຂາຍມາຂອງກູເນາະ ຕາສິນ. ເຫັນບໍ່ພຸ້ນ ນອນຕື່ນສາຍ ເຫັນບໍ່ ໄດ້ກິນຄືເຂົານັ້ນ ນາສູມັນແປນຄືເຂົາບໍ່ ເຂົາວ່າເດ້ ແຕ່ວ່າຂາຍເຂົ້າມາຂອງກູເດ້ເນາະ. ຄັກແລ້ວ ກໍບັດນີ້ກໍຢາກມີນາເປັນຂອງເຈົ້າຂອງ ອົດທົນ ພັດພາກໄປຮັບຈ້າງເນາະ. ມັນບໍ່ອ່ານແຄ່ນັ້ນ ອ່ານໃສ່ ບັດນີ້ມີລູກມີຫຍັງຂຶ້ນມາ ຄິດໄປອີກ ເຫັນບໍ່ລະ? ແລ້ວເພິ່ນເອີ້ນວ່າພະລັງແຫ່ງລັກ ໃຄຮ່ເດ້ເຮົາວ່າ ອັນເພງເຂົາແຕ່ງໄວ້ຖືກຕ້ອງເດ້ນັ້ນ ຈັກບອກເພື່ອຊີວິດເດ້ນັ້ນ ເປັນທຳມະເດ້ນັ້ນ. ພະລັງແຫ່ງລັກໃຄຮ່ ມັນບັນຊາໃຫ້ຄຸນທຳອະໄລທຸກໆຢ່າງ. ຂ້າຄົນກໍໄດ້ ຂ້າສັດກໍໄດ້ ຂ້າເຈົ້າຂອງກໍໄດ້ເດ້ ແມ່ນບໍ່? ຂ້າຜູ້ອື່ນກໍໄດ້ ຂ້າເຈົ້າຂອງກໍໄດ້ ຂ້າໄດ້ເບິດ ຮອດພໍ່ຮອດແມ່. ແມ່ນບໍ່ລະ? ແຍ່ງຊັບສົມບັດກັນເນາະ. ນັ້ນແຫຼະ ຫາ ລັກກໍໄດ້ ປຸ້ນຈີ້ ໂອ້ ສາລະພັດເຮັດໄດ້ທັງນັ້ນ ກິນເຫຼົ້າເມົາຢາກໍໄດ້ ແມ່ນບໍ່ຊັ້ນ? ນັ້ນແຫຼະ ຜິດເບິດ. ນີ້ແຫຼະເຂົາວ່າພະລັງແຫ່ງລັກໃຄ່ ມັນທຳອະໄລໄດ້ທຸກໆຢ່າງ ແມ່ນບໍ່ຊັ້ນ? ຫຼືວ່າບໍ່ແມ່ນ? ມັນເປັນໜີ້ຢູ່ນີ້ເພາະວ່າຫຍັງຊັ້ນ? ພະລັງຫຍັງ? ພະລັງຂີ້ກຽມຫາວ ພະລັງເອີ່ມເຕີມບໍ? ຊັ້ນຕົວະ. ຖ້າມີລົດຄືດີນະເຮົາ. ໄປແລ້ວບາດນີ້ ພາກັນໄປອອກລົດແລ້ວບາດນີ້ເນາະ. ບາດນີ້ເງິນເດືອນຜູ້ນັ້ນຜູ້ນີ້ ເທົ່ານັ້ນເທົ່ານີ້ ອັນຈ່າຍງວດລົດເນາະ ອັນນີ້ເຮັດນີ້ ອັນນີ້ເຮັດນີ້ເດ້ ສາລະພັດ. ແລ້ວມັນເຮັດບັນຊາໃຫ້ເຮົາເຮັດອີ່ຫຍັງກໍໄດ້. ເຂົາວ່າຕັນຫາເຈົ້າຂອງ ຢາກໄດ້ ຢາກດີ ຢາກມີ ຢາກເປັນເອງເນາະ. ຈັ່ງຊັ້ນແລ້ວ ຢາກເປັນເຖົ້າແກ່ ຫຼືຢາກເປັນເຈົ້າຂອງກິດຈະການນັ້ນເດ້ ບາດນີ້. ນັ້ນແຫຼ້ວ ກໍເປັນຈັ່ງຊັ້ນແຫຼະ. ລາວຜູ້ບໍ່ມີແມວກໍນອນກິນຢູ່ຫັ້ນແຫຼະ ກໍເຮັດໝັ້ງບໍ່ເຮັດໝັ້ງ ກໍໂລໂລເລເລໄປເດ້ເນາະ. ຖ້າມີຄອບຄົວ ມີຜົວມີເມຍແລ້ວ ບໍ່ມີລູກກໍຊ່າງ ເອົາຢູ່ຫັ້ນແຫຼ້ວ. ຖ້າອັນໃດຂາດທຶນມານີ້ ຈົ່ມໃຫ້ກັນເດີ ຜົວກັບເມຍ ແມ່ນບໍ່? ນັ້ນແຫຼ້ວ ກໍນີ້ແຫຼະ ພະລັງອັນນີ້ແຫຼ້ວ ເຮັດໃຫ້ສັດທັງຫຼາຍວຽນວ່າຍຕາຍເກີດ ສ້າງໂລກ ສ້າງສົງສານ ເຮັດໃຫ້ຕົວເອງທຸກຢູ່ ກໍຕົວນີ້ເດ້ລະ. ນັ້ນແຫຼະ ຈັ່ງວ່າ ບາດນີ້ ສິ່ງອັນເປັນທີ່ຮັກນີ້ເດ້ ເຮັດໃຫ້ເປັນທຸກ ແມ່ນບໍ່ຊັ້ນ? ເອົ້າ ສູມີຄວາມສຸກບໍ່? ສູເປັນໜີ້ຢູ່ດຽວນີ້ ດີໃຈເດ້ ກູເປັນໜີ້ ດີໃຈເດ້ ມີຢູ່ບໍ່? ບໍ່ມີນະ. ນັ້ນແຫຼະ ທຸກຈຶ່ງເກີດຈາກສິ່ງອັນເປັນທີ່ຮັກ ແຕ່ຄວາມຈິງຄວາມຮັກໄມ່ໄດ້ທຳໃຫ້ເປັນທຸກ ເຂົ້າໃຈບໍ່? ຈະຮັກແບບໃດກໍຊ່າງ ຮັກແບບບິດາມານດາຮັກບຸດ ລ້ວນແລ້ວແຕ່ເປັນຄວາມປາດຖະໜາ ແລະ ຫວັງດີ ຫຼືບຸດຮັກມານດາບິດາ ແລະ ປູ່ຍ່າຕາຍາຍ ຕະຫຼອດທັງສາຍໂລຫິດ ຫຼືສາມີພັນລະຍາ ຖ້າຮັກຈິງໆ ມັນຈະໄມ່ທຳຮ້າຍກັນ ເຂົ້າໃຈບໍ່? ມັນເປັນທຸກເພາະວ່າມັນໄມ່ໃຊ່ຄວາມຮັກ ແຕ່ມັນເປັນຄວາມໃຄ່. ເຂົ້າໃຈບໍ່ລະບາດນີ້? ໃຄ່ຢາກ ອັນໃດຈຶ່ງບອກວ່າ ຄວາມຮັກໃດທີ່ເອົາໄວ້ຄອບຄອງເພື່ອສະໜອງຕັນຫາຕົນ ຄວາມຮັກນັ້ນນະເປັນເຫດແຫ່ງທຸກ ທຳໃຫ້ສັດທັງຫຼາຍວຽນວ່າຍຕາຍເກີດ ຈັກບໍ່ລະ? ຖ້າຮັກເຂົາ ເຂົາຢາກໄດ້ຜົວໃໝ່ກໍໃຫ້ມັນເອົາຕົວະເນາະ. ໂອ້ຍ ເປັນຄວາມສຸກຂອງເຈົ້າບໍ່ ກໍເອົາໃຫ້ມັນໂລດແລ້ວ ແມ່ນບໍ່? ແຕ່ງໃຫ້ພ້ອມກັນເລີຍ ຕົວຜູ້ເມຍ ເຈົ້າຢາກໄດ້ອີນັ້ນບໍ່ ກໍໄປຂໍໃຫ້ແຕ່ງໃຫ້ ກໍຂ້ອຍມັກເຈົ້າ ຂ້ອຍຮັກເນາະ. ເຮັດໄດ້ບໍ່ແທັກຊີມຶງ? ມຶງຕາຍໄປແລ້ວບາດນີ້. ຈັ່ງຊັ້ນແຫຼະ ມັນບໍ່ແມ່ນຄວາມຮັກ ພວກນັ້ນເປັນໃຄ່. ຮັກໃດທີ່ປາດຖະໜາການຄອບຄອງ ເອົາໄວ້ເພື່ອສະໜອງຕັນຫາຕົນ ນັ້ນແຫຼະ ຮັກນັ້ນແຫຼະຈຶ່ງເປັນເຫດແຫ່ງທຸກ ທຳໃຫ້ສັດທັງຫຼາຍວຽນວ່າຍຕາຍເກີດຫາປະມານໄມ່ໄດ້. ຖ້າຜູ້ໃດເຂົ້າໃຈເຖິງຈິດວິນຍານແຫ່ງຄວາມຮັກ ຈຶ່ງຈະເຂົ້າໃຈຄຳວ່າ ທີ່ເໜືອແຫ່ງຄວາມຮັກຂຶ້ນໄປ. ນັ້ນຄຳສົມມຸດສັດໂລກ ກໍເລີຍເອົາກາມນັ້ນແຫຼະ ເປັນເຫດເພື່ອໃຫ້ສ້າງບຳເພັນບາລະມີກໍມີ. ເພິ່ນບໍ່ໄວ້ ເພິ່ນບໍ່ຢາກຄອບຄອງເດ້ ຮູ້ຈັກບໍ່? ຄືພະພຸດທະເຈົ້າເຮົາເພິ່ນເຮັດມານີ້ ເພິ່ນບໍ່ຄອບຄອງເດ້. ເຂົ້າໃຈບໍ່ລະ? ເພິ່ນວ່າແນວມີແຕ່ນາງພິມພາຜູ້ດຽວເດ້ ມີເປັນລ້ານໆ ສ່ວນຈະຄັດກັ່ນກອງອອກມາ. ແຕ່ວ່າຜູ້ໃດທີ່ຫວັງວ່າເປັນເຈົ້າຂອງ ເພື່ອສະໜອງຕັນຫາຕົນເອງ ຜູ້ຍິງສ່ວນມາກເນາະ ມັນກໍຄ່ອຍລະອອກ ລະອອກ ລະອອກ ເກີດກາຍເປັນຄວາມອິດສາລິດສະຍາຫຼາຍ ເຫັນບໍ່ລະ? ຄືກິນຈະມາໃນລິກາ ຄືມາຄັນທິຍະ ແມ່ນບໍ່? ຈັ່ງຊັ້ນແລ້ວ ສຳລັບເພິ່ນມັນເລິກເຂົ້າໄປກວ່ານັ້ນ ພາສ້າງຄຸນງາມຄວາມດີ ເພາະຄວາມຮັກ ເຂົ້າໃຈບໍ່ລະ? ຫາກບໍ່ແມ່ນໃຄ່ເດ້ ຂອງເພິ່ນຮັກຈິງ. ເປັນຕາເຮັດຢູ່ ເຮົາເປັນຜູ້ຊາຍເນາະ ແທັກຊີ ກູຊິເອົາຈັກ 180,000 ຄົນ ກູກໍພໍໃຈສ່ຳນັ້ນລະຫວ່າ. ຂອງພຸດທະເຈົ້າເຮົາ 74,000 ຄົນໜຶ່ງ ໜ້ອຍໂພດ ກູບໍ່ພໍໃຈອັນນີ້ເນາະ. ແທັກຊີ ມຶງມີຜູ້ດຽວ ມຶງກໍພໍແຮງຫັ້ນລະ ເຫັນບໍ່? ຍາກຄັກແລ້ວຜູ້ດຽວກໍເລີຍເນາະ ຕາຈຸ້ຍມັນກໍມີຜູ້ດຽວ ຍາກຄັກແລ້ວ ເອົາຫຼາຍໆຄົນຈັ່ງບໍ່ຍາກ. ໂອ້ຍ ຫຼວງພໍ່ວ່າ ຂ້ອຍກໍບໍ່ໄດ້ປາດຖະໜາຄອບຄອງ ຂ້ອຍເອົາໄປເລື້ອຍໆ. ອັນຜູ້ນັ້ນຕິ ມັນຊິປັງຕໍຟັນຫົວເຈົ້າບາດນີ້ເນາະ. ແລ້ວ ໂອ້ ບໍ່ແມ່ນທຳມະດາເດ້ແນວນີ້. ເອົາ ສະມາທານ.